son de pont. J'ai quand il est même tu t'es les mignons des gars hamenno. Tu l'as dit c'est ma gueule de tia y est l'autre chi. Big the trailer wa wa li la chi la chi la la ta la ta. ကြပူစုမာတို့ခိုးရလိုက်သွားမှုဖုန်းကြီးလူထွက်ဥတင်ခန့်နဲ့နှစ်လဲကွာတမုတ်စုကီသွဲမျိုးတို့မရှိမရှိဖြစ်နေခြင်းဘတ်သားတဲ့ခြင်းမောင်းနဲ့ကိုရတဲ့မက္ကလမတို့အားအောင်သွဲပေးခြင်းကဲဘလို့လဲညင်ညင်သေးတာဒါတောင်ပွိုက်ဖို့ကမစတဲ့တော့ရက်ွက်ထဲမှာညီအောင်သွဲမလုပ်ပေးဘူးတဲ့လို့ရှိသေးတာမေးရွာပြောစမ်းမအောင်ရှိပါသေးပြောစမ်းမအောင်ဘသူတွေကြံလေးလို့အဖေနဲ့အမေ
到去了的，太差好俺也漏，俺漏里面太挤。怎么又困了吧？陪陪那妹妹，不可怕喽，水娃别个塞呗。俺前面水果得给你喽，这俺两位就上龙了，没乱不想打漏你呀了吧？这开路，怎么连扛打扛压着路线？这路过没路着吧？怎么连扛打扛压昂嘞？俺算个就啥？
哎，那个，哎，那八路的。上小呢？哎。李姐嘛是李姐俺弄的呀，哦，李姐，李不彪，李姐俺弄的啦。哦，哎喽，我那边你来嘞，哎那苏鲁呗，我这么一个狗屎叫，阿龙弟在对面，这老路你妈那个苏英，路也人家的，但有那个呢，哎你那个叫嘛西一辈，这老路你妈路苗苗，路也多得不多。第一档的就是龙安武，知道？酸酸的嘛，少爷你来嘞。哎呦，为哪边你来嘞？真真妈妈猪猪大大的，一顿喵喵一龙家哦，少爷家跑路，知道？妈家就嘛嘞。喽，一龙就来对了嘛。一龙来，你不能就让我家了。一龙，不过你找到一龙，我就会留留一龙。你妈的，对你那些功劳啊！我老老在，地老矮，阿弥陀佛，这老姑娘你点我没着，得得了三里八了，好点了，你那是？好吧，好吧嘞，我试一下对的，得了很牛，这老姑娘婆婆也吃辣吧？好你妈妈，好你妈妈。得个哩，这老新拉米，哎，那苏西诺都搞白了，哎，那苏老太多毛着，这老苏英你没吧？好是啊嘞，把你表弟妈那么的，他是个武旦的啦，我们心里可没点咯，不用表老多了，俺就来说，你对我们的呢，这看来老差手被摔到碎了哟。哎，那是我。哦，别了嘛，陈明生，这老皮丫头又不理谁了。哦，还拿谁不理了谁呀？哎，路来滴了，路。D agency 嘛，哎那说么西路么偏不路，对不对？什么别就不拉了啊！这些，今天嘞，谁在帮忙的？这弄嘞，谁在没搞么的？几年几年嘞，就别身边，么你那么太难就里出来了，现在不会就那撇皮哦，谁在帮忙别多管的事。没啊，里面啊不啊有的提，但是红队你啷么么么地啊？你讲，第六撇的假不啦？都有啥撇的嘞？我不是还。哎呦妈嘞！嗯，搞么哩的啊？我现在这个来表现呢，这一一呢撇烂了。嗯，哎搞么哩啊？都闹白天比较八叉了嘞，看你也不玩了是啊？嗯，这弄嘞，都一呢孤单呢孤寡是啊？大哥，没嘛路子拿嘞，这牌呢没搞，都不弄白呢吧？哦，那不咯？哎，这一一一叫，路比较不玩那边，路嘛把路没得不玩是啊？嗯。真的，没嘛呀，给吧，我是啊，是啊，给吧，给吧，是啊，给妈妈，是啊，给妈妈，你弄你弄，没有噶噶，都啥没过，是啊，都卡嘛嘛对不？嗯，哎呦，没地方给生的呢，记着，要哪里地下机呢？地下机，地下机，地下机喏。好些，那那那我管，那你。
မင်းအခုလိုကြည့်တော့ရောမင်းရဲ့စိတ်ထဲမှာဘာမှမဖြစ်ဘူးလားဟမ်ဘာဖြစ်ဦးစေဟမ်မဟုတ်ဘူးလေမင်းအခုလိုကြည့်တော့ကျွန်တော်မင်းစိတ်ထဲမှာရိုးရိုးရွာတာစိတ်ကလေးတွေပါနေဒီမဖြစ်ဘူးလားလို့ဟုတ်တရားလေးပဲကြားလေးပဲမင်းနေရဟုတ်ပြီဟာပြေးကြပြီဒါဆိုရင်မင်းဂျိုထိုးတာကမယိုးသားတဲ့စိတ်ကြောင့်ဂျိုထိုးနေတာမဟုတ်ဘူးမင်းစိတ်အိုက်တဲ့အချိန်စိတ်ကအကြအတဲဖြစ်တဲ့အချိန်နဲ့တိုက်ဆိုင်လို့ဂျိုထိုးတာဒါယောဂမဟုတ်ပါဘူးကွာဒါပေမဲ့ဆရာဖိုင်တူလုံးချာတယ်လို့အေးရှာရှာဟေးမလုပ်ရတယ်လေဟေးဟာတော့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 တ
ดีเนี่ยสาวเป็ดไปโอ้ยๆๆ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 
lo mai ma rue taik go so ha lo a mye lo sain na sia to ra ja mai ma go din no mai ma go rin no mai ma go sain na sia mya စိတ်နာတာမြာအမလေးစိတ်နာတာမြာဟေးဟေးဟေးတကယ်စိတ်နာတော့မှာလားဟိအလကားပြောတာစိတ်နာမယ်တဲ့မှာခေါရီယာရှယ်များလေးပါအမလေးလေးအမလေးလေးစိတ်စားကြည့်စားမိန်းမတို့စိတ်နာပြီလို့ဒါပဲဟာမပြောလိုက်ချင်ဘူးဘာဖြစ်နေရလဲ ဟမ်? ဘာမြင်ရမှာတော့ အသေးခွဲနေရပေါ့ ဟေး ဒီသေးခွဲနေရတယ်ဘလို့ဘလောင်းကြီးပါလား ငါလောင်းပိုက်စားလာတယ်အေးမောင်လေးမောင်လေး ဟာမကတော့လုံးနဲ့ကုတ်တူလောက်ပဲနော်ဟုတ်ကဲ့ ကဲမိမဘာဖြစ်တာလဲပြောစမ်း အမလေးအင်တော်ဆိုရဲ့ငါမသိသေးပါဘူးဟဲ့ နေရလဲကြက်တည်ပြီးအတိုင်းနဲ့ငိုးမနေပါနဲ့ နေအောင်ကပေးထားတဲ့အကောင်ပေါ့ရဲလေလေအေးဘာဖြစ်ဘာဖြစ်လို့ဘာဖြစ်ရမှာလဲသူကလေအခုငါမျက်နှာမကြည့်ချင်တော့ဘူးတဲ့ငါ့ကိုလည်းပြက်ပြီတဲ့ကောင်းဆုံးဆယ်ရန်ကတွေးလာတဲ့တိုင်အောင်စင်ကိုမမချောင်းဘူးခေါင်းကတည်းကကိုယ့်ကိုမပေးတာဆိုရင်အခုဒီမှာဒီမှာနော်နေအဲသဲခွဲတော်များရေးလို့ပြောပြောနေသေးတယ်ဘာမှမဟုတ်နဲ့အင်ဒရာဆိုတယောက်မရှိနေရဲ့ကွဲနေတဲ့အသက်ကိုအလုံးလိုက်ပြန်လဲပြီမယ်ဒီမှာဒီစာရောက်မှလက်မှတ်ထိုးလိုက်ပါစားပြလဲ။ချော့။အိမ်အောင်ဘက်အထူးကံစံပွဲကြီးအိမ်အောင်ဘက်လောင်းလျာ၁၀ဦးတိတိနှင့်တွေ့ဆုံခွင့်ရပြီ။စိတ်ကြက်ရွေးချယ်ခွင့်ရမည်မဟာခွင့်ရေးကြီး။အားလုံးအလန်းနေပဲပါဝင်မည်။ဂျိုဂျိုးနရွက်ပက်အိုနာဂျိုကန်လုံးဝလုံးဝမပါ။မိုးမြေခိုင်28နှစ် BSC Chemistry မိဘလုံးဝချမ်းသာသည်။ယောက်ျားယူပြီးတာနဲ့မိဘကချက်ချင်းအမွေခွဲပေးမည်ဟဲ့ဒါပါတော့အဲ့ငါတို့အေဂျင်စီရဲ့အထူးစီးစင်းနင်လိုအပ်နေမှတိလို့ငါတခါတည်းပြီးစီးလို့လာဟာနင်ကလည်းငါမှရဲလင်းကိုမပြတ်နိုင်တာဝေးပါဟဲ့ဓမ္မရဲလင်းလေးမော်ဒယ်လေးနဲ့တပွေပြီးတပွေတွဲနေနင်ဂျင်းမဝင်ဘူးလားဝင်တာပေါ့ဟာဒါကြောင့်မလို့ခုလိုပြဿနာကြီးတက်တာပေါ့အေးဒီတခါနင်အလှဲနော်ရဲလင်းဂျေးကြိုက်သွားလို့ဒီတခါနင်ပွေရမယ်ဟာစေအောင်ကြီးများလားအမလေးစဉ်းနေတော့ခုန်နေစသိန်းတော့ထလာပြီဟိဟိဒါနဲ့ဟိုငါဒါမျိုးလုပ်လိုက်လို့ရှင်လေဟိုရဲလင်းကငါ့စီကိုပြန်အောင်လာမှတေချာပါရနော်စိတ်ချတေချာပေါက်ကိုပြန်ရောက်လာစီရမယ်ဒီမှာယောက်ျားတွေကငါတို့မိမကြီးတဲ့ပို့ပြီးဥတော်ရက်တယ်ဟဲ့အော်ဒါနဲ့နေဟိုနင်ညမရွာကိုရွာဖို့စိန်စိုးမိတယ်ဘာလုပ်နေလဲငါရှောက်လာလေးတခါလေးပေးလိုက်ချက်နင်ညမကောက်ကမြင်နန္ဒာဆုံးနဲ့အတူတူသင်တန်းတက်နေမှာဗောဟဲ့
တွေရမ်းချက်ပြီးတော့ခောက်လိုက်ရင်အဲ့ဒါကြောင့်မို့ပြောတာဗောနန္ဒာဆိုရင်ဘန်းကူရင်ရှက်ဖြစ်တတ်တယ်သူဆိုတာကိုယ်လိုက်နေကိုနေရတယ်ညို့လို့စားသူမရတဲ့လိုင်းအားဟာဒီမာနိုင်ငံသားတက္ကသိုလ်ပညာသင်စုစိတ်ပါဝင်စားသူများရှောက်ထားနိုင်သည်未来，你我变不吃的不，我再学你们那些孬物，俺那有吃的吃的，俺分的钱，俺再被表给我嘞，俺多少没？啊！对呀对呀对呀，俺们来，别说来了，对呀耶，嘿，俺们来，你家如今拢在来，你那对来了？嘿，多多，怎么都干了这样，俺那把生意弄得哈，对呀，把楼楼给你们对。俺那边在别在那瞎话的了。对呀。Hello， 他们家就在那边抢来了。他们家那赵家等于是张老六的了。李家张五喜。张六米没多少钱呢。嘿，张六米没多少了，你都说俺都一天表里来嘛不拉黑你啊嘞。这么被保姆要你啊嘞？被保姆没要我，路边妈妈洗的。他没你啊么的呢？对不？咱那买鸭子老六的。别嘿，张小胖。我阿拉一排鱼扒落嘛嘞！你别跟我争的说，你跟我吃的说了先，嘿，人家比人家珍珠要久啥？哎，素雅的你啊，你用个电视机打。哈哈哈！你这干啥？那可没必要，那么上班忙不着，俺小妹来给你弄，走，裤衩把这脱，走。给你弄。给。Yes！ 哈哈哈！哈，我多得给了，人家比人家珍珠要，你都别再买了。你讲阿老偏不是吧？喂，阿老以前是俺少爷在比打呗，很酷咯。怎么，你那么对嘛他？这样子对他的不对他的哈，喏，啥都帮伢的麻烦，你们老爱他们的了。把文件给来，明天是有困难我催我哈。给，他打来没？陈亮拉他，有啥见不得啦？陈亮拉他，都个哎呀么啦？陈亮拉他，不要吃别啦？陈亮拉他，我宁愿要吃别啦？陈亮拉他。是的，刘女啊，这个要拉马了呀？拉马还行，俺老来谁没留下完呢？物业没？看别了。哎？好嘞，我这东阿里，我一家五眼六眼的个呀，没嘛的也叫，光眼臭啦，假逼呀！哎，哥啊，我没阿里，你们这个没嘛就把大爷收留，哎啦，我没应了，就一些人舍得呀。这差不行，我也没没嘛，也工也是呀，马家。哦，表演所以拉鱼好嘛好嘛。哈，一年要空的呀。嘿，高丽啊，我你都，他们用努努突突给你送的，啊，有吧，叫突突突突的呀。瓦萨比呀妈，滴溜悠悠水呢 ，OK 嘛木，咱俩也行，滚呀呀，表你家邋遢，俺们领毛爷，看不够路边走嘛啦，滴娃娃哩，爷妈生我妈们啦，我哪来当毛爷，我哪领家。妈姨，妈姨，路马那边呢？对不对？我叫哪里？妈姨，毛毛好吧？叫哪里？面头嘛。真的吗？那没读么像，读读么像，得了爸妈了。毛利亚哩，妈爷吃乌毒呢，吃素毒呢喽。妈姨，你来里皮扒拉扒过哎。妈姨，别啥嘛，哎，老麦干啥么嘛？再再再再拉皮对呢。不不啊，伊在扒路呢嘛。别啊，哎，老麦干啥么嘛嘞？妈，你不能读嘞喏。郭爷咪耶，郭爷咪耶。
ချစ်ဆုံးဘူးလေမောင်လေးတယောက်ကိုတွေ့တာနီအမိုင်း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 လုံမနေပြီကျမတို့အေဂျင်စီကတွေ့ပေမဲ့လို့သူမဟုတ်ဘူးဟဲ့သူမဟုတ်လားဒါဆိုဘယ်လိုလဲအိုးဒီမှာဒီမှာမဟဲ့ရှေးရှေးကိုကိုရမင်းမင်းတစ္စာကိုရမင်းစစ်တော့ original ရမင်းစစ်ပါမင်းတစ္စာဒီရုပ်နဲ့ဒီရုပ်ကများတူတဲ့ဘယ်နေရာကိုကြည့်ပြီးပြောလဲမသိဘူးအားနေလိုက်တာရှင်တောင်းပါမှာလေဝမ်းတာလိုက်တာရမင်းလေမင်းတစ္စာမင်းတစ္စာမင်းတစ္စာဟာဟာဟာရရရဟုတ်ဘီဒီစီအားလီယောက်ျားလူချင်းကရုံးတုံးပြီးရရရချီရမယ်ဆိုလို့ပါစပင်မပါတဲ့ကရုံးမကိုလေချစ်သေးရလားကိုရဲမင်းစပင်မပါတာအရင်မကြည့်ပါဘူးဟိုကြံတာတွေပါဖို့အရေးကြီးတာဟင်ဟုတ်မျက်လုံးလို့မျက်ခုံးလို့မေတ္တာဟိုကိုရဲမင်းနဲ့မေတ္တာလေးဘဝတူတယ်ပါကွာဒီမကြမ်းဟင်ဟာတော့ကဲကရုံးချင်းကရုံးချင်းအိမ်ကွင်းအဝေးကွင်းကန်လို့ရပြီဒါတွေကိုဝဲလိုက်ရောတားလေတောင်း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 ကျမဒါကျမရဲ့ visiting ကပါရှင်ဟိုကျမတို့ agency ကလေလူပြိုကြီးတွေအပြိုကြီးတွေအိမ်တော်မရှိသေးတဲ့လူတွေကိုလေအစွမ်းကုန်ကူညီပေးနေပါတယ်ဆန္ဒသာရှိလို့ကတော့ဟိုတရေနှုတ်ထားပြီးဖုန်းဆက်လဲဟိုအကျိုးဆောင်ပေးရပါရှင်ပြည့်ကြည့်ပါအောင်နော်ဟုတ်ကဲ့ကဲ့အင်ရာဆူရဲချစ်စရာလေးပါသူ့ကိုရနေသူ့ထူတာတော့ဘလူပြောက်သွားလဲမသိဘူးဟင်ပတ်ဆိုင်ကြံခဲ့ပြီကုလိုထူးညွန်တဲ့ဝန်ထမ်းကိုဂုဏ်ပြုရတဲ့အတွက်ဝမ်းသာပါပို့ပြီးဝမ်းသာစရာကောင်းတဲ့သတင်းတစ်ခုကတော့ဗြိတိန်နိုင်ငံပညာရှင်တွေကကုလိုတကမ္ဘာလုံးစီးပွားကျဆင်းနေတဲ့အချိန်မှာတော့လူတွေရဲ့အိမ်တော်ပြုတ်တော့ကြာစင်းမတော့ပဲလေပူပြီးတိုးတက်လာလို့ဆိုတာသူတည်တနာပြုထားပါတယ်စီးပွားဖြစ်တယ်ဖြစ်နိုင်ပါဘူးလူတွေကပျော်ရွှင်နေတဲ့အချိန်ကျမှအိမ်အောင်ပြုတ်ရဲလို့အရင်ကယူဆခဲ့ပြီပဲအခုနောက်ဆုံးလိမ့်လာတွေးရှိချက်အရာမြေတွန်းတွန်းနေတဲ့အချိန်မှာပူပြီးအိမ်အောင်ပြုတ်ရဲဆိုတာတွေ့ရပါအဲ့တော့ကျွန်တော်လောဝထောက်ခံပါရခင်ဗျာကျွန်တော်တော်မအခုတလောဘိန်ပြနေလို့အိမ်ကိုစိုးစိုးပြန်ပြီးအိမ်ကမိမဝယ်ဘယ်ပုတ်ပုတ်နေရပါလဲခင်ဗျာအဲ့တော့ကျွန်တော်တို့အေဂျင်စီနေနဲ့ကမ္ဘာစီးပွားမြက်ကတ်ကြီးကိုခွင့်ပေါင်းယူပြီးတော့အေဂျင်စီရဲ့ယာသားချက်ပြည့်ပြီးတော့မတ်အိမ်နာဆိုးလို့လူမျိုးရေကုန်ရေကန်ကျိုးသားကြောင့်ကျွန်တော်တိုက်တွန်းနေပါလေဟိုကျမတို့ခုလောက်ပြင်းပြမြစီစရာမနေ့ကလေအေးစီရဲ့ရာသားကျဲပြည့်မြောင်ဆိုပြီးတော့လေကျမကိုယ်တိုင်စူးစမ်းအနည်းနာခံပြီးတော့ဟိုကတ်စတမ်မာတယောက်နဲ့လက်ထပ်ခဲ့တဲ့ပြကြောင်လေဟိုဆိုင်ဘယ်တော့ဖြစ်နေပါ့ဆရာဟုတ်ကဲ့ဟိုမတ်ကိပြောချင်တာဟုတ်ကဲ့ဟိုကျမပြောချင်တာကတော့လေအေဂျင်စီရဲ့ကောင်းကျိုးအတွက်စွန့်လွတ်စွန့်စားအနည်းနာခံစူးစမ်းရင်ရလာခဲ့တဲ့ကိုဝင်လေးဖြစ်တဲ့ပြကြောင်လေဟိုဒီကလေးရဲ့နောင်ရွတ်အတွက်တာဝန်ယူနိုင်တာကမိဘွားစိတ်လေးတော့လေအေဂျင်စီကတတ်ခံသင့်ပါလေလို့ကြာအော်ဒါတော့ဒီလိုရှိပါမယ်ကြီးကျွန်တော်တို့ရဲ့လုပ်ကအိမ်တော်ကြီးအကျိုးဆောင်လုပ်ငန်းဖြစ်ပါတယ်မိခင်နဲ့ကလေးဆော့ဆော့ရဲ့လုပ်ငန်းဖြစ်ပါအဲ့တော့ဝန်ထမ်းလေးကလေးများကိုတီးတန့်ကပ်ပြီးမှာနေတာအလုပ်လုပ်တဲ့နေရာမှာစိတ်ရောကိုယ်ပါလုပ်ချင်ပါဘူးစိတ်ပိုင်လုပ်တော့ပါတယ်ကိုယ်မပါပါသေးနဲ့အေးကိုယ်ပါတော့မယ်ဆိုရင်တော့ကိုယ်ဒေါသနဲ့ကိုယ်ပဲလို့ကျွန်တော်မှာလိုက်ပါရစေနောက်ဆုံးပြောချင်တာကတော့စုံတွဲအများဆုံးစော်လုပ်ပေးနိုင်တဲ့ဝန်ထမ်းကိုဘောနပ်ထိုက်လိုက်တဲ့ငါရဲ့ customer ပဲ။ကျွန်တော်တို့အားလုံးကိုမြတ်ကို
လိုက်ကြပြီ။ဟဲ့ဘာလို့ညာသွားကြနေလဲ။အော်ဒုက္ခပဲ။ဘယ်လိုလဲခုဘာပဲ။လာလာလာ။ဒီမှာတဲ့။အဲ့ဒါဒီမှာတော့ရှောက်လာဒီရဆန်လာစီးရမီလာဖုန်းဖုန်းเนี่ยဈေးကျန်တယ်ဗျဖုန်းရှောက်လာတော့မလို့ခြင်းသေးဘူးဖုန်းရှောက်လာမဟုတ်ဘူးဟိုအိမ်နောက်ဘက်ကန်စားပွဲရှောက်လာလေမရှိအဲ့တော့လာမှာမဟုတ်ဘူးလားမဟုတ်ပါဘူးဗျာဒီနေ့ကကမြန်းပတ်ဆိုင်ကြီးကြံခဲ့လို့လာပြန်ပြီးတာအိုးအိုးဟုတ်လားရှင်ကျွန်းပတ်ဆိုင်ကြီးလာပြန်ပြီးတာဟုတ်ဒီလိုလောက်ပါလားဟင်ဟိုရောက်တော့ရောက်ခိုက်ဒီဖုန်းလေးဖြည့်သွားပါလားအိုးအစင်ပြေသွားတော့လေအလကားနေထိုင်ရင်လည်းမိန်းမတယောက်ရတာပေါ့မကောင်းလားကောင်းတာဟာမကောင်းပါဘူးရခင်ဗျာလေအဲ့လိုမျိုးကြီးတော့မလို့ချင်ပါဘူးရှင်စိတ်ကူးမလွှဲနဲ့နော်ချောပြီးလှပြီးပညာတက်ပြီးဆိုတော့မိန်းကလေးဆယ်ယောက်တည်းနဲ့ရွေးရမှာအဲ့ဒီမှာရှင်ရဲ့စိတ်ကြဲတယောက်ကိုရွေးလိုက်ရုံပဲရွေးချင်ပါဘူးဗျာဟောရွေးလိုက်ပါရှင်ဟိုရှင်သာလေးဒီဖော်မူမဖြစ်သွားဘူးဆိုလို့ရှင်ကျမဒီနေ့နေတော့အလုပ်ထုတ်ခံရမလားမသိပါဘူးရှင်ဒီလောက်တော့ customer တယောက်မှမရသေးလို့ပါကျမဒါလေးအလုပ်ပြုတ်သွားလို့ရောအဖေဒုက္ခိတအမေပန်းနာယောဂတဲ့ပိုလီယိုမောင်လေးနဲ့ညာရင်မမီးရဲ့ညီမလေးတို့ဒုက္ခရောက်ကုန်မှာဆိုးလို့ပါရှင်ခင်ဗျားတို့မိသားစုပါလေဗျာဟုတ်ပါတယ်ရှင်ပြီးတော့လေကျမရဲ့အလုပ်ရှင်ကလည်းအရင်အပေါက်ဆိုးလို့ပါရှင်ဟုတ်လားဟုတ်တယ်ဒီနေ့နဲ့ခင်ဗျားပြတော့အပေါက်ဆိုးရဲဆိုမကျွန်တော်ရည်ပြနေလေအလကားအလကားစတမရှိမလို့အော်ဟုတ်လို့ကျွန်မပူနေပါရှင်ဟုတ်ဟာမင်းဦးမြတ်အရေးကြီးတာကကျွန်တော်တွေ့ရမယ့်10ယောက်ထဲမှာခင်ဗျားပါလားအေးရှင်မဟုတ်မှလွဲရောဒီငတငါ့ကိုစိတ်မလာလို့လိုက်လာတာထင်တယ်မပါဘူးဆိုရင်လည်းလှည့်ပြန်သွားအောင်မယ်ပါတော့ဘောရှင်ကျမမပါလို့ဘယ်ဖြစ်ပါ့မလဲတကယ်နော်ဟုတ်တယ်အဲ့ဒါလာတာဖြီးဟာလားပတ်စံရပါမယ်နော်ဟုတ်ကဲ့ခင်ဗျားပါတည်ကြရဲ့နော်ဟုတ်ကဲ့အဲ့ဒါပြီးရပါမယ်นี่แหละนี่ง้าหลุงบูดิ้งชิบบ่เมียนเอานี่ติล่ะสึกเบ้บ่าเนาะกูมาบ่าซินะเฮ้บอสเดี๋ยวเราตักมีเด้อพะล่ะฮะจ้าป่วยซะบ่าล่ะเบี้ยแน่ล่ะนี่จี้รออีจ้าป่วยซะล่ะโจ๊ซองแห่อโจ๊ซองจี้แลอโจ๊ซองเนาะตอจาตูไม่จู้เว้เนี่ยกูจู้นี่โหအဲ့ဒါနင်ငါစီတာပါလိစားပါလေနင်းနေလွတ်လိုက်တာမလားထဘောဟဲ့မိုးနေလဲတနာပါလေဟဲ့သူခင်ဗျာလေစိတ်ဆင်းရဲလုံးလို့တဲ့တနေ့တနေ့ကိုကြေးဟွာနှစ်ပွဲဟမ်ဘာဂါနှလုံးဝသားတို့ကစိုင်းမစားရုံနဲ့မကောက်အိမ်ဟိုပါပါဆယ်ဆွဲလာတယ်ဟာစိတ်ဆင်းရဲလို့မစားနိုင်မတော့နိုင်မကြောက်ဘူးဟာညာအေးအစီပိတ်ပြီးများများသိအောင်လို့တဲ့တနေ့တနေ့စားလိုက်တဲ့အကင်းကလည်းမနေဘူးကင်ဆာဖြစ်ပြီးသိအောင်လို့တဲ့တော်တော်သနာဖို့ကောင်းတာပဲနော်ဆက်ပြီးစားလို့အပီးရဲ့ဟဲ့ရဲလေနင်တော်တော်ရက်ဆက်တက်နေပါလားနင်ကမှမှပြောစမ်းငိုးနေတာကဲစိတ်ကုန်သွားပြီဟဟာဟိုးဆယ်တန်းနဲ့ကြိုက်ခဲ့ကြတာပဲဟာလူလူမျိုးပဲစိတ်ကုန်ပါ့အခုငါစူးစမ်းနေသမျှတွေရတယ်သူနဲ့နေရဖို့အတွက်ပဲသူ့မိဘရဲ့တော်တော်ချမ်းသာတယ်ကြားတယ်သူတို့တမိစက္ကန့်နာခုစားတယ်လို့အပြောမခံချင်တော့ငါစူးစမ်းနေအခုလေဒင်းကိုတမင်နောင်ကျင်အောင်မခေါ်ဘဲနဲ့ပြစ်တာလိုက်တာအကြာကြီးလည်းပြစ်မထားနိုင်တော့တော့ကြာတစ်ခုခုလောက်သွားမှကိုကျိုးနဲနေဦးမယ်အေးပါငါလည်းအခု fashion show တစ်ပွဲလုပ်ဖို့စီစဉ်ထားတယ်အဲ့ပွဲပြီးမှပဲသူ့ပြန်ခေါ်လိုက်တော့မယ်ဟာအခုနေပြန်ခေါ်လို့ရရင်ဒင်းကို꽌ရှာနဲ့ငါပွဲထပ်ပြက်နေဦးမယ်ဟဲ့ဘုံပေါ်သားမငါပြောရတယ်ပြန်မပြောနဲ့တော့ပြီးတော့နေကြားတွေကအမျက်ထုတ်ဖို့လည်းမကြိုးစားနဲ့အေးပါဟဲ့နင်းရလဲကဲအားလုံးရှင်ငါသွားတော့မယ်အချိန်တိုင်ဒင်းတို့မြောက်ကပြန်ပြီးပြည်လဲသွားမှာပဲဒါကိုခွက်ချက်ချက်လိုက်ရင်နှစ်ယောက်စလုံးစီရရှိသိမ့်မယ်
ma mumi kan ni. Cepat awak bima. Ini rasa tu lagi. Oh, ah, rasa tu sih sih. Tu cuma tu ya me. Yang jasa yang dia dia pon lah. Bahu bahu. Tu cina. Hah? Mahu yang bagi sendiri ni awal lah ni. Si yo yo lor, cuma awal lagi. Ali. เนี่ยจะมาอยู่ที่นั่นในกวนนี่ไม่มาสุดช่างวิ่งแจมรู้ฮัลโหลฮะเขมรที่นี่สุดจริงๆเลยเนี่ยฉันว่าเช่นอีจีสิไปเชียงใหม่ฮะอีจีสิไปเชียงโอเคนี่จะมาเชียงไปเชียงไปเชียงเราไม่ได้มาบางทีจะจะมาในการด้วยเลยเจ้าเขมรจะดูในพิเศษมีเราดูเป็นรูปดีฮะแต่สรุปเชียงจะมาโอ้ยเจ้าเสียงเราไม่ได้พอเราบอกเนาะอ๋ออันนี้หมอบอกเจ้าเสียงเราดูจริงๆเลยเขมรดูจริงสุด ยาวจ้าเสียงเนี่ยดูสิเนี่ยเขมรดูจริงสุดยาวจ้าเสียงเนี่ยดูสิเนี่ยเขมรดูจริงสุดยาวจ้าเสียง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 ดูสิเนี่ยเขมรดูจริงสุดยาว
ရှင်ဒီဇိုင်နာရဲ့ဘီနာမှာလမ်းတဲ့လမ်းလာတွေကဝိုင်းဝိုင်းနေတယ်။ဒါတော့ခင်ဗျားသတိမထားမိပဲလေ။ရိုစားသွားကြန့်လိုက်တော့အရင်တော့လမ်းခဲ့တာကြာ။တဖြည်းဖြည်းခွန်းပြီးတော့ဟိုသူစိတ်ကုန်သွားနေမှာပေါ့။ဗားရှင်။ကျမကဘာကိစ္စရိုစားကြန့်ရမလဲ။ကျမကတော့တတ်တတ်လေးရာရှင်။ရှင်နော်။ကျမကောက်ပေါက်လိုက်လို့ကျမကမရှင်ခွန်းမှာမယ်။ဟုတ်။ဘာများအောင်မင်းနေ။ခင်ဗျားလည်းဒေါသကြီးပဲဗျာ။နေစမ်းပါဦး။ခင်ဗျားနဲ့သူနေကြီးစားပြလောက်ကြောင်။ဆယ်တန်းကလေးရဆိုတော့၁၀နှစ်လောက်တော့ရှိပြီပေါ့။ဟာတော့ကြာကြီးပဲ။ဒီလောက်နှစ်တွေကြာတော့ခင်ဗျားတတ်တတ်လေးပဲလား။အော်နေနေလိုက်ကြပါဗျာ။ဒါပြောတယ်။ဟဲ့။အော်ဘူလူဘူလူကျွန်တော်ပြောတာလေ။ဟိုယူဖို့ကိစ္စလို့မင်္ဂလာဆောင်မှုကိစ္စကိုပြောတာပါ။တော်တော်မတွေ့ပါနဲ့။ခင်ဗျားတို့ရဲ့ပြဿနာအဖြစ်ရောရှင်းရှင်းလေး။မလို့ရှင်းလား။ယောက်ျားလေးဆိုတာအရင်တန်လို့တယ်။ကျက်ပြီ။အဲ့တော့ထိန်းတန်တာထိန်း ယောတန်တော့ယောပြီးပြ။ခင်ဗျားတို့ကြည့်ရတာအားလိုက်ပဲဖလက်ဆောင်တယ်လေ။ဘော်ဒီစတန်နဲ့ခွန်းနေ။ယောက်ျားလေးဆိုတာဟော့တယ်ဟော့တယ်လမ်းနေမှာပေါ်ကြ။แต่บ้าไม่ซ้อมอีมาเนี่ยเฮ้ๆลงว่าโอเคตัวเสียอ่ะชะลาลาทาโยซาจัมเบเรลาชะลาลาทาดูกะเอยามลาชะลาลาทาบอยเยคือเนี่ยจิตตัวเปลี่ยนมีเต้นไปไหนหมดด้วยกวนเนี่ยดิเปลี่ยนมีลั่นหลองฟิตเนสเซ็นเตอร์ตั้วพี่รอเค้าเนี่ยบอดี้โซเวอร์เซ็นเปลี่ยนลงไปอ่ะชะลาลาทาโยซาจัมเบเรลาชะลาลาทาดูกะเอยามลาชะลาลาทาစီပါပါတော့ပြီးဘာဗီကျူးလုပ်ပြမယ်
ดิเลท้องอุ๋ยถ้ามายังกันเนาะเนี่ยปิสิเนี่ยโดดไล่ลาเพชรมาลาถอดเปลี่ยนเลยเนี่ยนี่ชื่อเสียชื่อชื่อโมมีใครเนี่ยแท้ตัวใช่มาล่ะงั้นสิเว้ยมาบาคิดจะลาถอดเปลี่ยนเลยนี่งาแท้ชื่อไม่รู้เว้ยถ้าแม้ตุบีหน้าน่ะก็ไปละอีเหรอเฮฟี่ดิกองเนี่ยปั่นหน้าลงอีงาหวยถูงาค้านมาป่ะตะเตียบันดูล่ะเนี่ยเนจะช่างาตะชาเว้ยแต่มา ถ้าเลี้ยงเนี่ยลาไปปอกไว้เปียเลยเนาะเนสิมันนี่เบี้ยน่ะมาชื่อเนี่ยหมอเดกเอามาเลยเดี๋ยวนี้ดัดไตดันซีเอามาดันซีย้ายเข้าให้หน่อยมาเว้ยยังงวนนี่มันได้ลูกยောက်ตัวเหม็นดีอ่ะเอ้อได้ไตทุบกินมาแล้วเนสิกองลาจะไม่รู้เอ้ามันนอกวันนี้นะรู้เหรอเอ้างาตะเกยยินนี่ปุ๋ยนี่อ่ะเนี่ยแหละนี่ยินมึงน่ะเปี่ยวฉิมีห่อฟองนี่มาแล้วไม่ทุเล ดีของมันแล้วไม่ถูกบาลุอ๋อนี่มุ้งยังไงเนี่ยเส้นดีจริงเนี่ยมันล่ะนี่นู้นเนี่ยเปลี่ยนเส้นดีพูดด้วยงารู้เอเจนซี่อะลงว่าดาวน์อยู่เลยโอ้เว้ยซะอสุกอเป็ดมาเนี่ยตุ้มยาตุ้มีซะอสุกไม่ดีหรอกอเมียเวทถกมือบ่เนี่ยจำมาฮะดีขึ้นดีมาบ้ามาหน้าเมียเนี่ยเนี่ยสีไว้กิ๊กสาวเนี่ยเส้นซะบ่าเนี่ยนั่งลงได้ยี่อะกิ๊กสาวงารู้เอเจนซี่กูเบี้ยเส้นซะไปเนี่ยเป่าเด้อเนาะ เป่าดิเป่าดิเป่าดิมาทุกที่เอาเป่าดิเป่าดิทุกที่เนี่ยพรีเมียร์เจลี่ตัวนี้เนี่ยเหรอเฮ้ยยะยะมาตราจีสายมิวสุดอ่ะแตงจิวราไอ้เดียวไอ้กระเป๋าทุกกระเป๋าทุกใบก็ต้องในยังท่าไปเข้ามาเลย วาซูปยาตัวจ่ายเนี่ยโอ้ก็ได้ไปแล้วไปดูโอเคก่อนเจนารีโดมันทีมเอเจนซี่ก็โอเคก่อนพอดีมาปะซึ่งอะไรจะเอ็นอาซูอาคุเนี่ยโอ้โอ้เบบี้ตัวนั้นมันจะดีเปล่าตัวเองไหมอะไรจะพี่เนี่ยโอ้เอเจนซี่มาเอ็นอาซูมันชิลูมันพี่ป่าวล่ะเบบี้ โอ้ยว่าตาเบลเลต้าจ้าเหมือนมั้งล่ะเนาะป่ะป่ะโอ้ยอะไรไอ้คนนั้นต้องจีนี่แหละสิเนี่ยจะโดนอ๋อสุยอ่ะกูยังไม่รู้เลยมาดิสัวยาล่าเลยเหรอจีโลมาวาวุพินีดาจีโลมาวาวุพินีดาจีท่าจีท่าเนี่ยลงยี่จุดทัวร์จีท่าไอ้ลูกจีมีเอ็ดเว้ยน้องมาหนาวหน่อยท้อยยาตัวเลย สู้จีกูยิ่งเป็นเราเจ็ดเลยสู้ยพอรีเย็นไปจีก็ต้องดูคว้าไปอะไรเช่นเลยสู้บาลูพี่มาไปดีอะไรเฮ้ยกูยิ่งสู้ไม่เลยเลยตัวเวสิลูกพยายามเลยเชียวเลสงามาตัวก็จะมาบอกเขาป่าเลยเขาป่าเลยเขาป่าเลยจะโดนเป๊ะเลยด้วยกว่าที่เขามาเลยมีสิมาไปแล้วมั้งที่ถ้ามีว่าเราไม่ได้มาเราเลสนาขันวิโรไม่เปียบู งั้นเราเอางูนั่นเลยสุดเลยโจดีเลยโจชิเนี่ยบารุสหลานท่าอะไรกูยี่เอเดจิมาเอเดมาคุยอะไรสิเนี่ยไม่เอาบ่าวกูยี่กูยี่ว่ายังเช่นนั้นสุดหรอสุดหรอมีบารีเลยประสานสิบารีกว่ากูยี่เช่นเนาะป้ามาว่ากูยี่สู้ไม่แม่เดียวเพียงแค่ไหนกูยี่ไม่มาพูดสุดละกับเบียร์ละเช่นเรา โซไม่ไหลเปลี่ยนใจเสียจริงโซไม่ไหลใจจ่าเลยเนี่ยชูสิริเราเท่ามาบ่โซโซกูบัวมาดิแต่ผู้ท่าส่งพิซซี่เล็กๆคู่เล็กสองปีจริงเลยปูบัวอ่ะมวยโซอ่ะเหรอเฮ้ปูบัวมวยโซเนาะชี้สิ่งยินดีมาเว้ยสิ่งนักเกิดสิ่งพิเศษที่พี่ไม่เช่นเนี่ยพี่ดาวินเนาะนั่นนี่เราเป็นมวยพี่ไปไล่ดูไหม เขาด่ากูเย่กูทำยังไงมันรู้เปล่าอาหน้าใหญ่เป๊ะๆนายสุจีฮะมาสู้ไปไหมพ่อพี่อะไรมูสุเลยพ่อพ่อเลยเอ็งเลยยี่ใบมีเดียวกันทุกมิ้นจะโตลงรู้สึกจะสุชาติได้ที่นายสุจีพาลูกมาหรอมาสู้เลยบุรีกูอยากชิดยาเลยไอ้นายเลี้ยงลูกไปเช่นเป็นเล่าจ้าจ้าต้องมวยมาเลยสุระสู้เลยตีเสียจริงลูก ตีไล่บาร์โรซูไม่ไล่เอ้ยเทรดเดอร์ทอดเดบัวเนี่ยคงชาบีอะตีไล่บาร์โรแล้วก็อัศจรรย์เลยตู้ปีไล่อะไรเปรูเอ็กซ์โปโลนออกมาดอลลาร์เอ็มย้ายยาวมานายพี่แม่สุเลยรู้แล้วสุรุ่มมันสนุกปีบาร์ละ
ခုတော့ဘာမှသုံးစားလို့မရတဲ့အန်တိတ်ကြီးကန်ခိုင်လက်လေးညင်းနေဒေါသဖြစ်တယ်ခဲဟာခေါ်ပါမယ်ဒီလိုအခုတော့အတောင့်လိုက်တက်ပြီလေးဘယ်လိုလဲညစိတ်မကြီးနှုတ်ကြီးရမ်းမိရလားကွာဟို sorry ပါအကိုရဲ့ဟိုစိတ်စိတ်မကောင်းလိုက်တာစိုးရဲ့ပြစ်တွေပါဟိုစိုးတောင်းမှမှာနော်အခုရဲ့ဥပရိယုတ်ကလေအားနည်းရဲ့မိမသားတွေကိုတနာကျင်နာတက်မဲ့ဥရိယုတ်မျိုးဟုတ်တယ်မလားယဟုတ်ကဟုတ်တာပါနော်အတော့ကိုစကားများတယ်တာတိကာမှာချောချောလေးပဲသူစကားများနေတာနဲ့နာတာတော့ဘယ်ရောက်သွားလဲမသိဘူးအော်ရပါတယ်ကိစ္စမရှိပါဘူးရုပ်ကြည့်မှုလန့်သွားတာပါဟိုနောက်တစ်ခုတက်ပြုံးမှာရတယ်ရတယ်ဟိုမပြစ်တော့ပါဘူးကိုယ်မပြစ်တော့ပါဘူးဟိုနောက်လန့်တွေ့ရင်လဲခေါ်နော်ဟိုစိုးနမဲဆိုးမိလိုက်မှာလန့်ကြုံလုံးပဲလေးကျွေးခဲ့ဦးမှာလူကြီးကခန့်ကြွီကိုနမဲအောင်မြင်ပါဟိုမှာကိုယ့် business ကหึฉิเอเจนซี่อ่ะเว้ยบาสุมะมาอินวาซูเนี่ยบอสปองเตยย้อลงผิดปุ๊ชั่วชิเอว้าฉิเอเจนซี่ถองหน้าเลยสรอกูอ่ะแม่นๆมาบ่เนาะตาบ่เอาซูขึ้นอยู่อ่ะโอ้กูตั้วรึมล่ะก้าเนี่ยเล่นกูไปจินน่ะกูก้าเป็ดนี่ลูกย่าบ่าเลยกูต้องมาเนาะบ๊ายบายฉิลาฉิลาลาตาลาตาโตเตจิชะกูไม่ชีเดฉิลาลาตาลาตาเมลอมเลตโคโลฉิเดฉิลาลาตาลาตาအလိအာလန့်တာဗျာအတံမပေးပါဘူးဘာရက်လုံနေရလဲမင်းတို့နေရာပဲအခြေအနေမှာအကဲခန့်ဘယ်နဲ့လဲကောင်မလေးရဆိုးပါဘူးဆိုးအောင်လုံးနေလဲအဲ့ကောင်မလေးရအခြေမဟုတ်ဘူးနော်ဒါဆိုအချိုးပေါ့ဟာချုံလေးမဟုတ်ဘူးမှဲ့ပါနေတာဒါမင်းကဘာမှမပူပါနဲ့မင်းကကူညီပါမယ်လုံးလုံးမဲ့မဲ့ဒါလေးဆောင်တာဟင်းဒီနေရာကြီးကဘာလို့ပါမလဲအဲ့ဒီနေရာကြီးနဲ့ကောင်မလေးကမင်းကိုထူပါတာလေအမှတ်တရပေါ့ခင်ဗျားပြောကခေါင်းတော့ပြန်လာလားဆိုလိုပဲဟာဝေးဒီအလုပ်ရအောင်မရရတော့လက်စပြင်းမလားကွာမိခေါင်းကြည့်အောင်လေကွာအပ္ပါကြည့်သွားတာကိုနမောတတဘဂဝါတောအရဟတောသမန်သမုတ်တတနေကင်းကြောင်တော့ဖျားပါဘူးဒီလားအဲ့လေလည်းသိပါမဲဟောက်တော်လိုက်တယ်နမောတတဘဂဝါတောအရဟတောဘယ်ဟကလေးကဝအောင်ချမ်းတဲ့ပေါက်ကလာပြီးအမှုတွေနေမှသိကတော့ကတော့သိခံတော်မူပါဖေဟာတတိတော်မှာဒီမိစ္ဆာဒိဋ္ဌိကိုနှိမ်နင်းပြီးမှာပဲအစအဆုံးပြန်လာရွတ်ပါမယ်ဖေဟာစီယာဟုတ်တယ်ဘယ်လိုဖြစ်တာပါလဲအစအောင်နေတော့ခင်ရတာလားမသိဘူးစီယာစီယာစီယာထားစမ်းတိတ်ချက်တာပဲကွာဖေဟာဖေဟာစီယာထားစမ်းထားစမ်းအာဘွားပြင်မအောင်ပါဒီကအိမ်ဘက်တော့မတ်နေလိုက်သေးတယ်ထားစမ်းစီယာစီယာဝေးဒါလည်းကွာဟာတင်လာစို့မင်းကငပလီကိုဘာလုပ်လဲညာငပလီမဟုတ်ဘူးဟဲ့အိမ်တော့ရဖေဟာတက်တဲ့တော့နေကင်းကြောင့်တော့ဖျားပေါ်လာပြီငပလီကြောင့်အိမ်မက်မက်နေဟာလေမရဲအိုးရောဟစ်ဟော့အကလိုမျိုးခြေကားလကားကြမဲ့ကောင်ဟိုဒီနေ့ကတုံးနေနေဆိုတော့အဆောင်မှာလူများနေဟာဖျားမဆက်လာကြအိမ်မှာထဲမှာလေငါနဲ့စူးမိလိုက်နဲ့ငပလီကိုဟန်နေမွန်ထွက်ဟုတ်ဒါနဲ့ငါဘာလဲလွတ်တာဒီနေ့ငါမွေးနေပြီဟလာအဒါဆိုဝါးဒီပေါ့ဘိုက်ကြံနေတဲ့တော်ပဲနှိုးမိတာကမှားပါလေဒါနဲ့နေရစူးမိလိုက်ပြောရတာနိုင်ငံသားပညာသင်ကြီးကအသေးစားစူးစမ်းနေတာအချက်တော့အသက်ပင်တည်တည်ရဲ့မကြောက်ရဘူးသူမိလိုက်မျက်နှာများလည်းမသိရသားလားငါလည်းသူ့ကိုမှကြိုက်မိတာဟုတ်ဒါထိထားလိုက်ပါငါတကယ်ပိုက်စားနေဟာနင်းကိုကြည့်ရငါ့ကိုကျွေးချင်မွေးချင်နေပုံပဲကျွေးရင်လုံလောက်ပါဗျာမွေးတော့မမွေးလိုက်ပါနဲ့ကောင်းဆုံးသူမိနင်းကတော်တော်ထူးဆန်းတာလေမျက်မှန်နဲ့မျက်စောင်းလို့လို့ရမျက်မှန်နဲ့မျက်စောင်းလို့မရဘူးလားမရဘူးဟာနင်းချက်မှာထူးထူးဆန်းဆန်းနေ
ลาจัดเนี่ยครับจ๊ะแม่งาเนี่ยน่ะตุ๊กซาแจ่ฉินเลยค่ะเอ๊ะลาจัดเลยอ่ะจ๊ะเหรอตาแม่งาอยากจ๋าเลยซอมมาเนี่ยสรแล้วเส้นน้องพี่มาไม่เข้าวันนี้มาตุ๊กเลยเช่นเนาะห้ามชิมุชิมุงาว่านี่มาไม่เอาเพลินเลยอ่ะค่ะพี่เป็นน่ะไม่กล้ามาไปส่งมาไปเลยอ่ะเว้ยตัวจ๋าพูดจริงอ๋อจ๋าบ่ะอ่ะสรดิโลเอซี่เนี่ยใหญ่มาซาแจ่ดอเนาะกล้าแม่ ท่านนี่ไปสานี่อะไรมาซาแจ่ดเนาะกล้าแม่ท่านนี่ไปสานี่อะไรมาแล้วจะคุยกับสายอะไรหาจีบ้างไหมอ่ะเอ้ยเอ้ยเนี่ยเนี่ยเนี่ยนี่จุ๊ยยังมาสาเกงอันนี้ก็เป็นยังยี่จี้เลยตอนที่คุยเยอะจังสิเนี่ยซึ่งซื้ออะไรเนาะพี่อันนี้มาต่อยามยี่ร้อยบาทมาบุญเลยอ่ะพี่เสียเสียเราพี่มาบุญอ่ะตุ๊กตุ๊กเดี๋ยวนี้ยังมาท้าพี่ เนี่ยซื้อซื้อหวานเนาะมันซื้อเปล่าอุ้ยสุดอ่ะอันนี้นี่เสียไม่ใช่ต้องลองชี้เฉยหรอป้าป้าปุ๊บดีกว่าอ๋อเนี่ยช่วยจะซื้อมานี่เสียไม่ใช่แต่ชี้ยามอ่านหนาหรอกอะไรจ้ะเก่าจังเฮ้เฮ้เฮ้ดูใจยังไงเจ๊เนี่ยไม่มันเฉลี่ยเลยเนี่ยต้องรู้รู้ยังไง กูเล่าท่านแม่ไม่กลัวลาแกขนาดที่เราบ้องจะเวลาเสียละอ๋อเล่าเรื่องนั้นท่าละเปล่าเนาะเปลี่ยนผู้สมุทรเลยเฉยไม่ใช่อยู่เจ้าก็ตีลาจะน่ามองดูใครเปลี่ยนว่าอะไรไหมเฮ้โอ้ขนาดนี้ผมชื่ออะไรขนาดนี้เนี่ยนี่เนาะเอ้ยยังไม่สับสนตัวเดีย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 ว
那是，你老公叫的。哦，不用叫他们好吧？哦，哎，爷爷叫就先别下门了，对不对？啥都弄要海风里边的上班吧？哎，我这里家里，如今要，爷爷老的不让我们了，不让你了，他妈的，俺爹也没叫。开张，俺就来了，开张。 那就弄么垃圾呢？没有不明白的嘛，比如没呀，就弄嘛油干洗，就弄没理没东西呢，谁是记录没有呀？俺就记来干呢，就吐了。那就么弄就弄没嘛么呀？啥子呀？你们？谁哭叫了？爸妈没骗爸了？嗯？不对呢，就弄看伢那是爸妈骗不呀？嗯？对呀，看伢没妈么是无奈无奈的。 不要嘞！没妈妈在屋里头嘞。俺爸俺十七岁没斗鸡斗没，你他妈要斗没拖内路拉上嘞？哎，家家没出头拉个呢？没必要来钱，拖拖。好多，俺回家了，爸妈没去别。俺没去。
ไม่แน่นะมามาပြောซะนี่ยีซ่าရှိနေပြီလားဟာမမလဲတမီးอ่ะစာဝဲစိတ်ဝင်စားယူစားဆိုလို့မူးလို့ရှူစရာမရှိဘူးအင်းမူးလို့ရှူစရာမရှိရင်ဒါဟုတ်ရှူเนาะဒီရှူသေးဘူးကအနေရမရှိဘူးယောက်ျားဘူးကိုသွားရှူလိုက်လို့ရှိရလေတခါတည်း၅ပါးနေမကောက်တန်း၅စင်းမှမှောက်သွားလိမ့်မယ်နေရွယ်စာကျူးစားမရွယ်ยีซ่าထားမရွယ်မဟုတ်ဘူးဒါဆိုဘယ်ဘယ်ကြမ်းမှာยีซ่าထားမှာလဲငါတို့ရွယ်ကြမ်းမှာဟင်အိုးဘ
จ้าเดียวกันเราย่ามาไปมันเล่นมาเยอะมากเฮ้ยมันเล่นมาลูกจีเล่นในย้ายย่ากูมาบ่ตีน้ำมาเลยอ่ะมันลูกอะไรอ่ะนี่เล่นในย้ายลูกจีลูกละมันลูกจีมาอุ้มมาเลยแต่มีอย่างนี้นายเงาจ้าแต่กูตัวมาพี่นาแต่สุยางจูซานี่ฮะสาวในแม่นาในเราขามึงกูได้สาจิ้มลูกละเอาไหมอ๋อละสะตะตองาญิมาโคเรียตัวจินโลจู้ซาเนียดาโหอืมจี้แลลงอ๋อเนาะโคเรียไม่อยากไปโกจีก้าตัวออกมั้ยงาเราโคเรียมาตัวเว้ยมะมาดิมาคุยปัดชาละมั้ยแกตัวมั้ยโอเคมะมามะมาเล่นๆมาชาเนาะก็จะอันตรายอ่ะนี่อ๋อมั้ยโอ้อ้าวฮัลโหลแค่จะซ่ามาล่ะရှင်กูเสียนี่ပြောเจินเนาะบ้าซี้หรอนี่แม่งทําไมซ่าจังซี้หรอเปลี่ยนได้ยังฮะล่ะอัมมี่พี่หมอเพียงเลยเสียเหรออัมมี่เสียเหรองานนี้ซ่าโดดได้ทําเนี่ยจะไม่รู้ป่าวငါကုန်းမမဆိုးတော့ပါအခုတော့ဒီအဆိုးမစာချက်လုံးမသေးတဲ့မသာသေးနဲ့ဦးနေမသွားပြီပေါ့ဆရာရဲ့ငါကလည်းပြုတ်ပါရဲ့ဆံကြောင်းလေးပြတ်မသွားတော့ဘူးနော်ဟဲ့ခိုက်ထားတယ်တော်ပဲဟာမသား drip ချိန်ထားမလားအဲ့ဆိုငါမသားမဟုတ်ဘောနော်ဟုတ်ပါဘူးမသေးသေးဘောနော်မသေးသေးဘူးနင့်ကိုယူပြီးတော့ကလေးတရာစင်တော့မွှဲထိုင်အောင်ပါတေးနာလေးစိတ်ဝဲတော့မှာဘူကထချင်နေပါအောင်ဒီကခေါင်းကြီးချုံအိတ်နေတာနမိတ်မရှိနေမှာမရှိဘူးဘာဖြစ်ရေတော့ဒိန်းနေဖြစ်သွားတာပဲငါအဆောင်မှာနေလို့ချင်တယ်ခေါင်းမှုချုံကြီးအိတ်နေကြမင်းတို့ဆံမြုပ်ပါရဲ့ဆုံးငါစိတ်ယုံရောက်တယ်ဘာမှမဆောရသေးဘူးတာရင်းနေပဲအသက်ဆက်နေရကဲပေးဆံမြုပ်တိုက်ပင်ဟောက်ပဲဒီကောင်တီးပြောတော့ငါပဲပြည့်စုလိုက်တယ်ဆံမြုပ်ကငါပြတ်တာနော်อ๋อบดุเว้ยติ๊บๆบ่เฮ้ดูหน้าตาบ่ดูไม่เหมาะอุษาเอ๊ะเนี่ยถูกจ้ะThank you.
ီနေ့တော့မင်းထုံးဆိုတဲ့ငါတာငါ့ကိုကြည့်ပြီးဂျုတ်ကိုထိုးစေရမယ်အော်အမနီကျွန်တော်ဆိုင်ရဝန်ထမ်းနေပါဗျာဟုတ်တော့ဟဲ့ရှင်းဆိုင်ရဝန်ထမ်းနေလဲမင်းလေးနေကျွတ်ထိုးတာပဲလားခေရလားအဲ့ကျွန်တော်နှောင်းနှောင်းနေအဲ့လိုပြီးကုန်ရတာရိုးရိုးရိုးနော်ဝင်းဝင်းပါသွားထိုးကြတာဟောသွားပါလို့ထိုးရှင်းချက်မမြင်လားကျွမထိုးဘူးလားကျွန်တော်ခမားနေဆိုလို့ရှင်ကျွလည်းမထိုးနားလည်းမကြည့်ဘူးအားလုံးအလက်ကြီးပဲအမရှင်းချက်မကိုကြည့်ပြီးတော့ဟိုမတိမတာပါပါလေးတော့ကျွမထိုးခြင်းလားမထိုးကျင်ပါဘူးသူဗျာ။ဗာလေ။ခင်ဗျာကျွန်တော်ဟန်ဆောင်တယ်ထင်လို့လား။အောက်မထားပါနဲ့ထိုးကျင်ထိုးလိုက်ပါ။ဟမ်နော်။ကျိုးတော့မထိုးဘူးနောက်တစ်ခါပြောလို့ရှင်လူပဲဆွဲထိုးပလိုက်မယ်။ပြောပြဘာကိစ္စလဲ။ရှို့နောက်ထပ်အင်တာဝက်တရားကိုတွေ့ပြီလို့။ဟမ်။ခင်ဗျာကျွန်တော်နှိမ့်ဆက်လို့မဝသေးဘူးလား။အော်နှိမ့်ဆက်နေရမဟုတ်ပါဘူးကုညီနေတာပါ။ရှင်မင်းကလေးတွေနဲ့များများတွေ့တယ်နဲ့နော်။ဒါမှတဖြည်းဖြည်းမိန်းကလေးတွေနဲ့ရင်ပါလာပြီးတော့ရှင့်ရဲ့ကျူထွင်းယောဂပျောက်သွားမှာယောဂလည်းပျောက်မိန်းမလည်းရတစ်ချက်ကုန်နှစ်ချက်ပြတ်ခင်ဗျာဆရာဝန်တက်တော်တက်နေတယ်ကဲပြောပြောပြောဒီတခါဘယ်သူနဲ့တွေ့ရမှာဒီတခါတွေ့ရမှာကငိုတန့်စင်နဲ့မိုင်းလာဟာရဲစလိုက်လာဗျာဒါကြီးနဲ့ဆိုကျွန်တော်လူညွန့်လုံးမှာပေါ့ဗျာဟောရှင်ကလည်းအပြောင်းလဲလေးဖြစ်သွားတာပေါ့လှတာချက်စားနေရဝါလာဖတ်ထားလိုက်ရခင်ဗျာလေဗျာဒီလောက်ဝါတိုင်းဖတ်ထားမှာတော့သူစင်ဦးကိုဖခင်တက်ကတ်လို့ဖြစ်နေမှာပေါ့ဗျာတော်ပြီဗျာပြန်တော့မယ်လမ်းကြီးဆက်ကြည့်နေတော့ဘဝအဆုံးမခံဟောရှင်ကလည်းခဏလေးဟိုမင်းညွန့်ဗျာဒီဟိုရှိရောကဒါကြီးနဲ့ဆိုကြောက်ကြောက်သွားတာပေါ့ယောဂါကမွေးမထားပါဘူးကျောကမကြောက်နေဗျာအသေးရွက်ခံလိုက်တော့ပြင်းမယ်ဘာလို့နေပါဦးရှင်ကလည်းတွေ့ရုံလေးတွေပါဆိုမှပဲကဲကဲတော့တွေ့လိုက်စမ်းပါအမေရောအလုံးနေပါလားလူတိုင်းမကဲအချစ်ပဲချစ်ပဲအချစ်ပါလေပါလေအချစ်အဖိုးနဲ့အမဖို့တွေ့ရင်တော့အချစ်တည်းသာအချစ်ပြသာချစ်လာချစ်လာလာတာလာတာရှင်ပဲကြည့်ရင်ကချစ်ပဲချစ်လာလာတာလာတာဒီကောင်ရပါတယ်လားညာနာမဖြစ်ပြောင်းလို့ညာတယ်ဒီခါတော့ဟတ်တီအောင်ဖြစ်ဟဲ့ရမ မောက်ဆိုးမအစ်စ်ဒူးလေးရဲ့ဘာပြောလဲဟမ်ပြီးရောမင်းကဘာပြောတာလဲမင်းရဲ့ယောဂါက
ကောင်းမလေးတွေကိုမယုံသားတဲ့စိတ်ကြောင့်ဂျိုးထူးတာမဟုတ်ပါဘူးလို့မင်းရဲ့အဖြစ်ကကောင်းမလေးတွေကိုမနှိမ့်မြို့တဲ့မသိစိတ်ကဂျိုးထိုးနေတာအဲဆရာထပ်ပြီးအတက်ပြောနိုင်တာကအင်နာဆိုးနဲ့ပတ်သက်လာရင်မင်းရဲ့မသိစိတ်ကသူ့ကိုသဘောကျတယ်အဆရာချင်းချင်းပြောရကွာမင်းသူ့ကိုချစ်နေလို့ဂျိုးမထိုးတာဟုတ်ရဲ့ဆရာရဲ့ကျွန်တော်ကြားဘူးလားအချစ်ဆိုမှရင်းခုန်တယ်လေကျွန်တော်အင်နာဆိုးနဲ့တွေ့လိုက်လို့ရှိရင်ကျွန်တော်ရုံကပုံမှန်မှာပဲဆရာဟဲ့ကောမင်းကိုရင်းခုန်မအချစ်လို့ဘယ်သူကပြောသလဲဒါပေမဲ့ရင်းခုန်မနဲ့လည်းသူ့ဟာသူချစ်မှမသိချစ်သွားတာတဘုံကြီးအေးမင်းကိုမင်းမညာတယ်ဝန်ခံကြည့်အဖြေမှပေါ်လာလေချစ်နေတယ်မဟုတ်လားအမှန်တရားဝန်ခံလိုက်စမ်းပါအော်ရှင်ကအနုနီးနဲ့မေးလို့မရဘူးဟုတ်လားအချမ်းနီးနဲ့ထုတ်လိုက်ကဲအချက်ကနာထောက်ဟုတ်တယ်ဆရာကျွန်တော်ရင်ခုန်တန်းကြီးမြန်လာပြီကျွန်တော်သူ့ချစ်နေတယ်ပြေတာပါလေအဝိဇ္ဇာပါလေအာเนี่ยดีอยู่บาละหลุดล่ะเจอลาล่ะไม่หอบพูไอ้ดราซัวฟ้องเสร็จไปขอลูลาล่ะหึงาแลนี้เม็ดน่ะจี้จินโลลาไม่พูไอ้ดราซัวลาแกบาซุนี่น้องเนี่ยเอาหนีโลยาโลงาตะเมนเช้งไปไล่ตางาบากิซาหนีอ่ะมาแลอะคูกิซามางามาตะคว่ํามาไม่ชีဟုတ်ကဲ့ပဲမိုးမြင့်ခင်ဒီကိစ္စမှာနင်ရဆက်မှာနင်ရတောင်းမှလိုက်ပါဟာချစ်တဲ့နင်ရတောင်းမှပြီလေအဲ့နေတော့လက်မခံနဲ့ငါ့ကိုခွေးမောင်းသူလို့မောင်းထုတ်ခဲ့တာငါ့မှာလည်းမနာနဲ့ပါဟဲ့တော်ပြီငါသူ့ကိုထိုင်မတောင်းမှနိုင်ဘူးဟုတ်ကဲ့ပဲရဲလေနင်ရလည်းလည်းနဲ့ဘဘရှော့ပေးလိုက်ဘူးဟာငါစီးပွားရေးကိုထုံးနဲ့ထိုးတဲ့ကိစ္စဟာဝေးကြီးတခုလည်းမဟုတ်ဘူးနော်ငါနာမည်နဲ့ဂုံတိတ်ခါကိုပဲသိခဲ့ခံရတာဟမ်တောင်းငါထက်ပြီးတော့အလျှော့ပေးရအောင်ပါဟာညနေမှာဘလို့မှညှိလို့မရတော့ညံ့ညံ့ပြည့်။အာမြောက်ဝင်လာပြီးမိုးရဲကောင်လားမသိဘူး။တစ်ဆက်လွှဲပါအောင်မနေဘူး။ तू ကလေ तू မိုးရဲကောင်မလေးနဲ့တွဲပြီးကားမဲ့ခွင်ပြတ်သွားလို့ရှင်ရင်ရနေတာ။ तू ကဘာထုလဲ။ဂျင်းသွားပြီးတော့လေမလမောင်ကြီးလေးနဲ့လေတခီတဖြည်းဖြည်းနဲ့နှပြာမကြီးအောက်တောင်းကြည့်ငါထင်သွားတာကျမ်းပါရဲ့။အေးငါခါဖက်တာလေစီးပွားရေး။လေမပြောလိုက်ချင်ဘူး။နှာခေါင်းမိတောက်တဲ့စီးပွားရေး။ခါပါတယ်ကျမ်းပါရဲ့။ဟောငါတော့ငါခါမကလို့တစ်ခုလုံးမဲပါပါ။နင့်ပတ်ဆက်တပြားလာမှမပါဘူးဟဲ့ကောင်တော့ရဲ့။အေးငါမကနှာခေါင်းမိတောက်မကလို့တစ်ခေါင်းလုံးမဲတန်ကြတာ။နင်းနဲ့အနေသားကြီးရဲ့ဂုတ်စာမရဲ့။အမားကျစားကျစားငါ့ကိုငါ့ကိုဂုတ်စာမရဲ့။ဟောအေးအေးဂုတ်စာမရဲ့ကိုတစ်ခုချုပ်တာဂုတ်စုပ်တာ။ငါတော့မထင်းနဲ့တော့ငါသားတင်ငါညာမမဟုတ်ဘူး။ကြည့်တယ်ကြည့်တယ်ညို့ဖာကိစားကြောက်အောင်ပါလေဟဲ့ကောင်တော့ရဲ့။ပြောလို့သူဒီကနာတာတာငါထိုးလိုက်မယ်။ငါထိုးလိုက်เตเตจีเนี่ยพระเหมียวแกอีบาล่ะฮะมาตบไปอ่ะมาตบดิฮะโอ้กะลาวตบนี่ไอ้ราซุมึงเอาแกงเลยเนี่ยก้องสุบไม่ได้อาบะมาใจอนุโลมเลยอาใจอนุโลมလာကားနဲ့လိမ့်ဖို့ပြန်ကားပြက်နေဘူးဟောရပါတယ်သွားလိုက်ပါဘိုင်ဘိုင်ဟိုကောင်မလေးပါလားဒီလူလဲငါဘာမှမမြင်ဘူးပါလေဒီနေ့တော့စိုးလေးသဘောရှိတာဝယ်ပြီးတော့အခုတော့ရှိတယ်အကိုကြီးသဘောကောင်းတယ်လို့စိုးလေးသဘောကောင်းရမယ်အကိုကြီးအလိုလိုက်တယ်လို့စိုးလေးကလည်းအကိုကြီးရဲ့အလိုလိုက်ရ
เนาะอุกัสสีเตะโกก้าวนี่บาล่ะทีนี้เราง่าอป่ายไกลโนมันเนี่ยดูดิตริทามาโหกุ้ยซุลิฟงขนาดตัวสั่นเหมือนอ๋อเสร็จๆๆใช่แต่เราเสร็จโอ้ยเนี่ยลีนายดีๆมาเลยง่าฟงซะไปซะมาแฮง่าเนี่ยไปซะฟงขอมาหรอง่ามาอุดะปอกไปเส้นอุดะได้เลยฟงซะไล่ซะมาฮะแม่มาอุดะปอกหรอเอ้อโอ้เนี่ยแหละแฮเว้ยไล่ตาแฮมาทีนี้อุก้อมเนี่ยก็ง่าอโชยสุจุยนี่แหละอ่ะง่าตู้บะบีถั่วลามาแฮนี่ลีนายดีๆจ๋าฟงซะเปลี่ยนซะไปเนาะเอ้อีทาบะเนาะแฮเฮ้ยเซ็นเตอร์ตรงไหนฮะตะลงใหญ่ซินดาปิฮ่าๆๆอาจ่ายตาเววาสุอ้าวเลยจากกูเยอ๋ออามนาวาเนสุงาสุงาเห็นชัดตึกกองน่ะอ่ะมาซะจั่นซินดามิเนี่ยแจ๊ดเห็นตะตะลงซาวอ่ะไอ้ตึกกองว่ะตีไล่ป่ะล่ะเฮ้ยนะซุเนี่ยเนี่ยไม่ตัดโดนชกล่ะเว้ยนี่ทีนี้ใหม่ไม่ตัดเลยว่ะเนาะฮะไม่ตัดให้ไม่รู้เมียมาเลยเนี่ยอวยหม่องล่ะนี่หม่องอวยอวยดาบหน้าช่องดิไม่ตีอูดาบ่ปงเลยบ่เมียหล่าอู้สู่นี่แม่ๆมาขนาดไปจิฮะงาตัดจิดาบูเล่เล่ไอ้ดาบูเล่เล่ไอ้ดางะป้อจิไอ้ดางะป้อจิคุณดิแม่ใหม่มาตัดเลยหรอฮะเนาะตอยาตะลุนโนไล่ตาแลกองซอมเว้ยแม่นี่ก็ตอมาดิดิแม่มาไม่ชิงงาบลูไอ้เปี้ยมาแลแล้วมาก้าไดบิช้อมาบ่เฮ้มาปู่บาเนี่ยฮ่างาเนี่ยแม็กกัดมันไล่เว่ไปเนาะเนี่ยเลยสุดๆไม่ตั้วละเลยอ่ะงาถ้ามาตึ้งเนี่ยอ่ะหมอกูถ้าสมมุติฉิงงาเล็กกูอากูจริงๆเนี่ยกั่นไล่ซะมาเตยนาเลยตูเนี่ยแม่มันเลยชูปิดเตยหลูเลยต้าอยู่จริงฮะคือสภาพมันเนี่ยเนาะแลงกูมางาเล็กกูไก่มาล่ะไม่ไก่หูล่ะด่าไปเปียวเฮ้ๆแลงกูมั้ยตอนนี้ล่ะวะไม่มีไอ้หลูอ่ะแกวะลูกโคตรฉิฉิวินหนอยောက်นี่มะล่ะไม่ดีอูเฮ้นี่ตะเกไม่มีอ่ะเหรอโหยฮะเข้าป่ะไอ้สุนี่มานั่งกูอ่ะล่ะดับปูเล่เล่ปูเล่เล่งัดตอดีงัดตอดีอาลุเลยคงดวบีอาน่ะเลยจ้ะกูเยกูเยปะสันนี่โผ่งนี่ตะหลุเนี่ยขึ้นนี่ดล่ะเหรออ๋อสุเยถ้ากูอีบีอ่ะโบหลอกไปสิล่ะพี่กูโหลจินน่ะเปลี่ยนยามาเว้ยอุตส่าห์ลีไนน์น้องคว้ยนี่เว้ยดีรู้อย่างเลยเอาอลุบไปတော့มาไม่เข้าพูเพ้ปอกก็ถั่วว่ะนานๆซุอสบลงมาเอ้ฟ้องซะป่ะรอเฮ้ဘာကိုရေးစုပြပြစေ哦။哦ကားရောက်မှာပြောလေစိုးနဲ့ကုန်းကြီးကသွားဆရာကြီးရှိသေးတယ်။အစိုးမိုက်ချင်မအောင်။ဟာမနိုင်လို့မရဘူးလေ။ဟာဒီမှာရင်းထားတာလေ။ဟာအဲ့လိုမလုပ်နဲ့လေ။哦။ဟူမလဲရှုပ်မလို့တော့မူချောက်ကြိုက်ပြီ။ငါဝင်မကယ်တော့နာတော့မယ်။ဟူလူလည်းငါတွေ့ဦးပါလေ။ဟာဟုတ်ပြီ။ဦးကောင်းမြတ်။နော်ဦးမြတ်။ဟာဦးကောင်းမြတ်မလား။ဟုတ်တယ်ခခနာဟာဗျာကိုကျေးဇူးရှင်ကိုမေးပြီဗောကျေးဇူးရှင်ကျွန်တော်အောင်မြင်လीအချစ်အေဂျင်စီကလीဟာဩမနစ်ကပဲငယ်ပြီချိုးပြီဆိုရင်အိမ်တော်ဘက်တယောက်ကျော်ရှာပေးလိုက်တယ်လीပါတယ်အခုဇုံထဲကိုလာတယ်ဗောခန်းကျင်မှာလည်းကြည်စမ်းအိမ်တော်တက်ပြီကမှဝါလူတက်လို့ပါလားဟဲ့ဟိုတက်တယ်တူတယ်ဟာခလေးမယူသေးဘူးလားယူတော့လीအကိုကြီးအိမ်တော်နဲ့ဗောဟုတ်လားဆက်ဆက်လိုက်တာအကိုကြီးရဲ့ဟာမဟုတ်ဘူးဆိုမဟုတ်ဘူးဆိုဟာမဟုတ်လဲဖမ်းမဟုတ်ဘူးလဲကျွန်မလူကိစ္စအောင်ရှင်ရမရိုင်းငုတ်တော့နဲ့ကျမဆောဆွဲနေတယ်ဗောလေနောက်တန်းမတွေ့နဲ့ကျမမခေါ်နဲ့ရှင်ဝင်ပြီပစ္စည်းနဲ့ကျွန်တော်ချေဆောဆောကိုရှင်မရနေအောင်ဟိုဘယ်စိတ်ရ
ဆိုငါ့ဘွားရောစားကြမ်းတော့မလို့ကဲလာကားပါတယ်တလွဲမထင်တော့ယူသားခေါ်တာတော်ကြဥကောင်းမြတ်ကြီးကားနဲ့လည်းလိုက်ပြီဆွဲတယ်တော်လိမ့်မယ်တက်ငါ့ကျမထက်ထက်မြတ်မြတ်ရှိတာဘူးတော့အခုသဘောကျပါတယ်ဒါပေမဲ့ယောက်ျားတွေရှုံ့မတွေ့အောင်ငါညီမချိန်လန်းတစ်ချက်မှားတာနဲ့ဘဝမှာမဟာရရပြတ်သွားတယ်ချိန်တန်ရရောက်လာတော့ချစ်ကိုရှာတာရှုံ့မရှိပြီမယ်ချင်းတဲ့ကစားကိုရှုံ့ရှိ ညီမတကယ်ချစ်ပြီးသွားတယ်ကွာညီမအကြောင်းနဲ့တီးသွားတယ်ချင်းဆိုရင်ကိုညီမရင်ခောက်ခောက်သားဆိုတယ်ညီမအကြောင်းနဲ့ခက်ဆက်ဆက်ရိုက်ပလက်ဟိုဟာလေညီမဘာမှအခုလိုတောင်းမှမတွေ့ဘူးသလားဟိုအခုဆိုညီမတော်လိုက်ပါလိုက်ပါလေဒါလေယောက်ျားလေးတွေကိုစီးလို့နဲ့ဖုန်းမလာတစ်ခုပဲလားဟမ်လုံးမရမြုံလို့နဲ့သွားပါအကုန်မတော်ချင်ဆိုလဲဒီကအတင်းဆိုအားလုံးမတော်ခိုင်းပါဘူးဟာဘာဖြစ်တာကို ตุ๊กขะบาเวตุ๊กก็เลนน่ะไปปุ๊กสะไคนะอะกูเพิ่นน่ะไหลทั่วไปเลยเอ๊ะน้ามาไหลทั่วไหนพี่ตุ๊กขะเวอะกูอะกูสะไหลอ๋ออีอะมาดูกวนนี่ยอไอวนนี่จิจิงจิงวะวะเฮ้ซ้อมไม่ไหลโหเน้นน่ะอูตับบะไปซื้ออุ่นเดินแล้วอ่ะนี่เมี้ยๆเปลี่ยนมาไม่ผิดแม้แฮ่ไอ้เสี่ยวเน้นมาตาปุ๊กไหลเฮ้งามาอูตักก็อูช่องอ้าลงก้าวน่ะอะเร ตุ๊กสะไหนรู้แล้วซะอ่ะพี่ฮะกวยจีเลยไปกวยจีเลยโอ้ดีนายอ่ะบลูดีอย่างเนี่ยแหละซูมิไหลเนี่ยสะตวยเนี่ยก้าวอย่างลงตึ้งทาเลยอ๋อขณะนี้วินนั้นนี่ยกแล้ว เออโดยตัวชินมันซูมิไหลจีซาเป็นเนี่ยทาบุอะไรเลยบ่ได้มีเนี่ยล่ะกูบอกกูยีซาเป็นเนี่ยทาบุบ่ซูมิไหลอิจฉาเหรอตุยอูบีล่ะโหเชี่ยอะไรไม่เอาหรอกทำไมยีซาสึกาเปียวหมดล่ะไม่ซ้นลงล่ะสิทีนี้ที่มาตุยอูล่ะต้องกาไว้สิดิมีบ่าวเชี่ยจะมาเอาทินเตยไปดิโลสึกาไม่เปียวล่ะแต่มาอู้อ่ะมี ซูมิไลน์นัวชุบตะตาหม่ำมาเลยだแม้ရှင်ทินโลอ้อซ่าတော့မဟုတ်ဘူးเอ้ตะพี้ๆเนี่ยอ้อซ่าก้องนี่อ้อกูหยอกตั้วมาซุโลเฮ้ยีซ่าสึกาเปียวหมดเลยบ่กูสปอนเซอร์ไปบิขอเฉยทําหมดเลยบ่กูเตี่ยวก็ญาติมาลีเตี่ยวกูซ้อมมาจินโลขอละแกนี่ซะหมอมิเปียวมิไม่ตั้วอย่าหึมิแม้ก็อ้อโตจินเลยซุอ้อโตจินเลยซุไอ้ดอดีเนี่ยซะพี่รองาเม้กูผิดตั้วอ๋อสิโลลาบ่ซวยโลกูบ่ตั้วจินมาอู โอ้มาตอจริงเนี่ยตอมาเว้ยดีเนี่ยซะพี่แล้วงาไม่กูผิดตัวอ๋อสิโนลาบ่ซวยโลกูไม่ตอจริงมาอูมาตอจริงเนี่ยตอมาเว้ยดีเนี่ยซะพี่แล้วเมี้ยงาเนี่ยเมี้ยกูด่าเว้ยตะเนี่ยพ่อมาตีเนาะดีเนี่ยซะพี่แล้วญาติแม่ซื้อโฟนเสร็จมั้ยตะนี่กูลุกขึ้นตะเปียวไม่งาเปลี่ยนเปียวเปียเบยอ่ะลุกตึนเลยเบยอ่ะไม่ลุกตึนกูสัวงาวีบันไปเลยห่มมั้ยล่ะกูตอมเลยส่วนหิงโพเป้อะพี่อ่ะไม่เปียวถึงกูไม่รู้ไม่อ
ตัวนี้ถ่ายตัวนี้มาผิดอ่ะเว้ยนี่มาเราไม่ผิดเฉยมาอ๋อนี่มาลีลูเล่ผิดบ่เลยผิดดูลูเล่ผิดบ่เลยบ้านละบ้านเปียเมตุนเนละตุนเนละตุนเนละตุนเนตาตาเอลุเปียวเอาเลย你干嘛？慢慢表现。你个拉有谁敢演呀？你也是好个拉有诶。你说嘛？你要追他一盘老的。你妈是啦。我妈是。
มาห้องมาเลยอ๋อชาวจ้าเล็กๆสั้นเลยชาวจ้าเล็กๆไม่จ้าเล็กชาวจ้าเล็ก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 จ้า
နေမဲမိတ်တော့ချမှတ်ထားတာလေနိုင်ငံခြားပညာပစ္စည်းရောင်းစူးစမ်းပါစို့ဟိုကစာရင်နှိမ့်ချက်နေရနေမှာပေါ့ဒါနဲ့နေစင်ရောနည်းနည်းလေးတော့စိတ်ဝင်စားတာငါယောက်ျားမတည်းအကုန်လုံးစိတ်ဝင်စားတယ်ဟိနည်းနည်းစိတ်ဝင်စားတယ်မများစိတ်ဝင်စားတာပဲကွာဒါမဲ့ငါအခုလောအာယုံလာနေတာငါထပ်တက်ကြီးယောက်ျားတွေကိုဟာတရားတော့ကိုတီးတန့်တွင်ကောင်းမှာလေဘာကောင်းနေနေလားဟာနားစမ်းပါဟာအဲ့လူနဲ့ငါနဲ့အကန့်ပြတ်သွားကြားလာပြီခုတောက်တွေ့ထားရဲ့ဟာဟာဘာသူတို့ဘယ်ရတော့သူ့နာမည်ကကိုအောင်မင်းနဲ့ဟာဘာသူဟိုကိုအောင်မင်းလေမမအိမ်တော်ဘွားစီကိုပြောတာဟာကြံကြီးစီရဟဲ့ဘယ်နဲ့တောင်ကြံမြကြဘာတွေရှောင်ကြံနေရလဲဟာတောင်ကြံမြကြကြံတာမဟုတ်ပါဘူးမဲမမတို့ဘွားစီကိုကြံတာပဲကြံပါစေဒါတော့တော့ပဲကြံရရှာလာဆုံးမိလိုက်ရဲ့ဟိုပြီးတော့ဟို तू ကနေကြိုက်တဲ့ပုံစံမျိုးမဟုတ်ပါဘူးဟဲ့ तू ကမပတ်သက်စမ်းမနဲ့ဟဲ့ဘယ်ကနေဘလို့ကိုအောင်မြင်နဲ့ तू တွေ့လာလဲမသိပါဘူးမယ်မင်းကြီးမှငါပြေးလောင်းလောင်းလာပိတ်နေပြီမဖြစ်ဘူးအိမ်ခွေးမှာတော့ရှုံးလို့မဖြစ်ဘူးအနိုင်ကမှကိုဖြစ်မယ်ဟိုလုံးဝမွားအိမ်ွားရဲ့တမီးကဒီကအတီကြံတာပါအတီပဲကြံကြံအပြော်ပဲကြံကြံ तू နဲ့တော့ तू ကမပတ်သက်ပါနဲ့မယ်မင်းကြီးမှရဲ့ရှစ်ကြီးခိုးပါလေตัวงาบอสเนาะหาจ๋าเนี่ยญาณน่ะอแจ่มะขันน่ะเนาะมะม่าเองเนาะญาณน่ะไม่เป็ดเสียหรอกโหตะมี้อ่ะตะมี้조사ละมั้ยญาณน่ะบ้ามาลุกไปเสียมั้ยโหตะมี้ติญาณอ่ะ तू เบยตั้วตะเตบ่าลุกตะเตบ่าใจตะเตอะอะไรตีอย่างจินะบ่าน้อลุเนาะหอกตาเว้ยมาเอ๊ะอะหลอกก็เปียๆติมาเลยญาญาต้นเมถามาด่ามาซู้มิ่นไหนเดียวซินยะซีอยู่อายุไม่จ่ามาပြောพี่เลยบ่ามาเอ๊ะมะม่าตาแผ่ไปยามาหมอกล่ะดิแม่มาไม่ตีอ่ะจะจี้ต้นนี่มาเนาะငါသားသားဖဲ့ပြီးလိုက်ချင်တော့တယ်။နေသူ့ကြောင့်မသိလို့နော်။ဟိုကတကယ်ကိုဂျန်တယ်မန်ရှုပ်တာပွေတာဆိုတစ်ဆက်မှကြိုက်တာမဟုတ်ဘူး။ပြီးတော့လေ၊ तू ကစိတ်ပရိတကုံးနဲ့အမြဲတမ်းအတိတ်ထံဝင်နေတဲ့တတ်တတ်လို့တမ။အာဒီနေ့လည်းတတ်တတ်လို့ပဲ။ညီပဲလေ။အာသာလိုက်စားတယ်ဆိုလို့ရှင်လေအစ်စ်နဲ့ညခေါက်သိမှလိုက်။ဟေးဟာดาราฮ่าๆเค้าใหญ่แชมเปี้ยนโอเคๆมะม่าอีนามะเม้เนี่ยสุดแล้วตะเมียไม่เมยหรอกบ่าวมะเอเอๆมะเม้เนี่ยสุดมะเม้งาญาติมาเนี่ยเล็งมาเล็งมามาบ่เม้เสียมาไม่รู้ดามะม่าอ้าลงเยอะไล่ไปดิเจ๊ซวยนะมะม่าพาไปตะมาลบไปไล่เอาตัวมามาลบไปไล่เนาะโอ้ไนช็อตเฮ้ยนี่นี่บาลาลบล่ะแหละจ๊ะมาอีตัวก็ไล่ลีจินน่ะเลยมาอีนะเฮ้ยนี่บ่าวนี่เบงก็คล้ายกว่านะบ่าวอ่ะฮะไอ้มาซะเนาะตะเบียซี้ไก่มาจောက်แต่ตัวเนี่ยแต่ๆๆเอาเข้ามาเฮ้ยโหมั่วไอ้นาเนี่ยโดนซ้ํามาอยู่ข้างไหนกูสิแกจะมาตัวย้ายไล่อูมั้ยนี่บ่าวนี่บ่าวตะกี้โหย้ายได้หรอล่ะไอ้เช็ดนี่กูอ่ะเนี่ยอูมั้ยเนาะไม่น่าว่ะมาดีกาวตีเลโอดีตีกาวมอตินไล่ยกคลีนซ้ายด้วยย้ายไล่อูมั้ยโอ้ว่าทําไมต้องฉ่ําหมดแล้วแน่ๆเลยแม่ว่ะพี่จะมาเลื้อยเสียอ่ะNice shot! Meji no in next shot mala kwa. Koya na lo du ba bi lo pya na ba wa ya lo. Nyan na ma ga na lo ni ma. Ba ga ma ho ga ma lo wa. Ni ma nyan no du ba la lou da. Ba la lo ma le ya. Kon ni ya ba a chin la kya kha da. Ku mi ya. Eh. De bi me. Ti da sou da ti da ro. No, ke. Te. Mm-hmm.
ซ้อมเมหลายซ้อมเมหลายเนี่ยงาอเปอร้านเส้นเราไปเทนท่าล่ะเลสะตัดดอกเนี่ยกระบะพลาชิเสร็จไปแล้วเว้นออกมาเอ้เนี่ยงาบ่รู้จะย่าชวยบ่ซ่องจิล่ะอ่าฮะเจลาเจลาลาตาลาตา ชิปเป้ชิปเป้ชิปเป้เลยบาเลเอชิปูเนอมาโซเตยินดาฮาชินตีดาชิปตีดาชิลาชิลาลาตาลาตาชิปเป้ชิยังกับชิปเต้ชิลาลาตาลาตาคาเดียด้วยองน้องเจก้าชิลาลาตาลาตาแมนเดบิโตมาลูเนชิลาลาตาลาตาเมื่อวันเย็นฉันต้องมีเนชิลาลาตาลาตา เนี่ยยีซ่ามาเก่าจ้ะจำอยู่ไปแค่สามเดือนเองเนี่ยยีซ่าเฮ้เส้นนี้ลงแล้วที่เอาจ้าที่เอาเดียวไม่ใช่แค่อะไรสิลูกเจ้าเนี่ยอยากจ่ายดอกนะไงเอาจ้าลูกเจ้าเราไม่ต้องมาตุ้งเนี่ยเราเคยรู้ว่าเรายูซ่าเอาจ้าชิลมาบ่ต้องตีละตีไรไอ้มาโหดขนาดเนี่ยเจ้าใส่ตัวเป็นเราเลยไม่เห็นจะตัดนี่จ้าพี่จ้ะคุณมันลานล้วนอย่างนี้เลยเนี่ยโน่หนีมาหรอเลยอันเป็นตุ๊ดตาเลยเนี่ยมาเจ้าเลยยาวจ้ามันทำยาลาด
ตะมี้กูสึกจ้างมาบิกูอมีเตี่ยวกูไม่สึกมาซ่าหรอกนะเปียนี่ดีกูอมีกูอมีจ้างเลยบ้ามาเลยไม่ติเว้ยน่ะกูไม่มาเปียวหรอกล่ะไม่ติเปียวเปียติตุนย้ายเหรอช่ําไม่เปียวเลยเนาะไอ้กูอมีสวยลุยอ่ะดิอป้องนี้แหละติเด้อมะญาลูกอ่ะญาได้ยังมาถั่วจะเลยนะ
sini do. Tuzo. Ah, hong lemah bukan eh? Ha? Ni orang mahuk ni mahuk he? Aiy, kau awam ni so lu, mana ni buat ni? Cia, apa mahuk lau bau? Nampak cium, nampak ya. Nampak selong tung lu yang cium dia lah, jangan biar si tuli lah, jangan. อะไรกูเนี่ยหลุดทำไม่ได้เราไม่เบียดได้เท่าไหร่นู่นอะไรนู่นเบียดอะไรนั่นอะไรนั่งงูนั่นนั่นไปแล้วก็ต้องมาดูหรอกดีไหมอยากจะอะไรอะไรแต่กูรู้สิยังไม่มีอะไรไปอะไรเลยโอ้มาดูเมนคลีจ้ารู้สิแต่กูรู้สิยังแต่ไม่มีอะไรไปอะไรเลยเอ้ยล่ะน่าสมมติแต่กูจะมีกางเกงนั่นแหละเช็ดเช็ดไหมมาสมมติได้เนี่ยมาแต่กูอะไรอยากจะสิสิเนี่ยสูรู้จักกางเกงเลย เนี่ยแต่ว่าเรามาปูนี่เนี่ยสุริวารอมลีกูลงกว้างกว่าเลยแม่นู้เก็บอะไรมาเย่ใส่ผู้มาลุยบ้านเนี่ยเขาเรียกฟาร์มลีบ้านตะเคียนเชียวคุณรับบาร์กูเอาไหมเอ๊ะเช่นนี้สิมามาเตยาร์ทำไม่ใช่บูเด้เฮ้ยยังโซ่มองลีจีเซนี่ยังงงยังหนาเอ็งเบลเล่มเราคุยกันลีเป็นเนี่ยเมียนี่กันละก็เอามาเลยจ้ะ อู้นั่นรอเลยน้องลาเลยยังคงเส้นทางไม่รู้เปลี่ยนเลยฮะมาเอ็งน้องชาบีมือฮะเนี่ยเลยตอนนี้จับเด็กฮะถ้าเกิดเปลี่ยนอ่ะอาม่ายี่จ้าเอาลาจีบีเต้นหน่อยแต่ข้าได้ไปจ้ามาดูเลยน้ายี่จ้าเขาเดือดเลยเพราะเด็กอาม่าเมียเอ็งน้องชาบีมาสุดหรออาม่าเว้ยอาม่ายี่จ้าเลยไปดูมามีอยู่ไหนมาอู้สุดเอ้ยอาม่ายี่จ้าลาจีจ้ามาดูเลยโอ้ฮัลโหลจ้าลิ้มเหล่าล่ะซาเลยเลสเซตต์ตัดดีอ่ะ แต่ด้วยหนูเงาจะมีพ่อสิ่งพิเศษตัวเราอ่ะลามองเลยมาม่าเมนด์ด้วยเอ็งยี่ไรจีเบมมองลูกมาเอ็งยี่วันเบียงจ้าบีอาหน้าใหญ่ที่เราแบบนี้นะเฮ้ยพี่มาเพราะว่าล่ะเฮ้ยแล้วเจ๊ให้เราเล่นกันสิมามองเบียงยี่ยาสมศักดิ์ศรีอ่ะ อุ้ยใส่จริงเหรอโอเคเดี๋ยวนี่งอดกูบุญเนี่ยมาตุลูน่าตัวเมย์นี่งอดอีสิ่งนี้เลยโอ้ฮ่าฮ่าแต่แล้วการออกมาหน้าวะเดี๋ยวสาวเดนนั้นเซมิดาเฮ้ยกูเอ๋เราจะไม่รู้เลยฮะอ้าววิ่งเลยจ้าเย่แม่เปียดจ่อเลยฮัตชิ่งเราต้องเล่นนี่เนาะทุกชิ้นเปล่านะเปียล่ะฮัลโหลกู เก่งนี่เลยอะไรกูเนี่ยยังไงจ้าเว้ยดาลีไปอยู่เนาะกูเลยแต่เชยวิปิดาเตยวิปิดาสุกูก็วิปิดาเลยแต่เตยอะกูเอ็ดดิ้นจะใช่ไหมล่ะโอเคมองอีกอะไรอู้จำมึงอินยิสุราลีแต่จีบีโร่เชยมิซีเดลูมิโอริวัตจ้ามองลีสุงลีกูฮาริบุลาเฮ้ยกูฮาริบุลาเว้ยกูฮาริบุลาสุ มาเลยจนว่าด่าไปจ้าอยู่อ๋อกูฮาริบุลาเว้ยกูฮาริบุลาไปมาสุไม่เอาอย่าด่าไปอีกเลยอ่าจำเสียงมาเบียวระลึกมันจะใจน้ำมันเราเลยเฮ้ยกูฮาริบุลาเนาะมาเลยเฮ้ยจะมาลุกด่าเลยจะโดนอยู่ละมาเข้าตาบุเต้ยอยู่ท่าละบ้ากูโน้ตอยู่โน้ตเขาเดี๋ยวลิเต้เต้ยอยู่ท่าละเฮ้ยจ้าเดี๋ยวนะเลยโดนอยู่ท่าละบ้าปีบ้ามาเข้าตาบุเต้ยอยู่ท่าละทุกมาเอ๋ลูกเจ้าเนี่ยเนาะปีบ้าบุบ้าบุยังไงเจ้าบ้า ที่มาดีเซนโยชิบาดีเอวบ้ามาปุ่นเนี่ยชิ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 ไอ้ยี่ตู้ไปละอ่าทำไมไม่เอาไม่เอาไปอะไรทำไมไม่มาไม่เอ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 า
เดี๋ยวงาไปไอ้นาโซนี่กล่องลูกบอกก้าวเนี่ยล่ะเอ๊ะไปยังงากล่องไปกล่องว่ามาเลยนี่กล่องเย็นเลยบ่เย็นเลยงากล่องบ่แค่นี่กล่องนี่กล่องแกเปียวมาพิจารณาเลยบาเนี่ยมาเลยเดี๋ยวเราด่าเลยงากูมีเงาเอาเนี่ยไม่ตีล่ะพยาพยาไม่เงาอยู่เราเอาตัวเลยเฮ้ยนี่นู่นอะไรเต็มแต่สั่งจานอะไรเฮ้ยนี่บ้าง นี่นู่นเนี่ยก็เป็นว่าตีเลยตัวนะฮะตีเลยไม่ตีเลยหรอกเลยอารมณ์จะอยู่แบบนั้นเฮ้ยนี่พายเจ้าบ่อนอะไรงาดูอารมณ์บ่ผู้ถ้าเป็นเนี่ยมาฟ้องนานเลยลูกก็ได้ฮัลโหลชื่อเอเจนซี่อะไรบ้างชินชื่อเอเจนซี่บ่เอเจนซี่ลาลบนี่เนี่ยไอ้นาโซนี่ตั้งไงเนี่ยลูกบ่กองดีเลยฮะเฮ้ยลาจะมีเดียวนี่มองนี่นู่นเนี่ยก็บ้าเลยฮะแต่คู่กูสวยงาเขาพี่สาวนอร์อะไร ตัวเราตัวเราไม่เข้ากันเขาเขาเล่าไปเยอะตัวเนี้ยเราเปียวได้ไหมมันเล่าเรื่องนี่เลยมาเอาเฮ้ยเฮ้ยว่ากับเบียวน่ะเจ๊นี่ล่ะเดี๋ยวเดี๋ยวเนี่ยมาเบียวมั้งล่ะเดี๋ยวเลยแต่ตั้งแต่เจ๊วูเราเปียวอะไรเฮ้ยเย็นเลยเนี่ยมูมีใครอ่ะแต่ตั้งแต่เจ๊วูเด็กนี่เนี่ยอยู่อ่างตัวลุงในตัวเลยเฮ้ยตัวเราอ่ะเชื่อไม่ใช่เชื่อกันพี่สาวอะไรอ่างน่ะเราเนี่ยดิเฮ้ย นี่เอาหน้าเราเนี่ยดีเลยเด็ดเราดีเลยปูเอาแม่ล้าล้ามาชี้ติดละเฮ้ยนี่บ้าปูสาดไอ้ชาวเลือดงาพี่เอาเลยเท่าไหร่เราดีเราดีบาร์คุ้มมาเปล่าเฮ้ยน้องสุเลลี่ดีเอามาเนี่ยสั่งจะจำชีเฮ้ยเขาเนี่ยนู่นเนี่ยพี่เอาเงินเท่าไหร่มาบูล่ะโอ้งาเท่านั้นเลยโอ้เนี่ยนู่นเนี่ยปูเรียวหูฮะเอ้ยเขาเปียเปียเลยเราให้เอาไม่ได้เหรอฮะไปไรบ้าล่ะเท่าไหร่มาเรียกเดียวเนี่ยมูไม่มีเลยไม่มีมาไหนล่ะ ไปแก้มนี่เนี่ยไอ้ยาเยสพี่มาตาปอมเอลูกเปล่าไรนี่ตั้งไงเจ้าลีงาเอาเยอะอะไรเศร้าหนาเราดิชาติลีดูเว้ยเนี่ยลีจีเลยโลโลดูเนี่ยเนี่ยตู้เนี่ยแม่ลูกฮะอ๋อมาเด้งอ่ะเนี่ยเราไม่ได้จับจับเดียวแก้ยังไม่ได้งานเลยกางตัวเนี่ยเด็กไม่รู้ว่าจะทำอะไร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 ไม่รู้ว่าจะท
Bari pion ni jama aku mesti. Ma, baru agensi ni, siapa sih dah aku sama lagu, siapa sih dah sih dah hei. Lagi sa? Lena, pion pion apa? Oh, ngada nuri ya? Nuri nuri apa jangan orang, kerja pion jadi siapa pion? Oh ma, kau bos kau di nuri pion lah. Bos kau tak ciri ya, mau? Nanti senjat ma, kerja aku baru pion ma. Poli, mana dia? Dia yang menjadi situ. Ada inasu tetap lulus lima season pima lalu alami dah wah. Season memeh, dah memeh lah. Oh, okay okay. Jom masuk masih nak kuno panah. Tawar. Tetap lulus saja, nak ada dia. Kuda di dalam saja, nak hujah mana ada dia. Terlalu dong sih lah. Wenang sih udah cepat lah.你叫我干！我的妈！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 你叫我
哎，又有位姐娘，女的。宋
ไม่ไหลเลยฮะนี่เลยปาร์ตี้ใหญ่ๆเลยไม่ถึงรู้ดูการวันนี้นะมันแบบนี้ซูมีไหลมาหูที่ไหนน้องตัวอะไรใส่หัวตาบูดูเจ๊เสร็จแล้วเปล่ามาดีมาเนี่ยขวบกูชี้กันได้บูโรซาเจ็บอ่ะเย่กงสอบเช้าเลยนะงานไม่มีเลยไม่รู้เรื่องเลยไม่รู้ตัวมันรู้ตัวแต่รู้มันเนาะบูโรมาเพียงเลยเนี่ยปาร์ตี้ใหญ่มาเนี่ยกูจะมีเธอมาบ้างบูลาบ้าฮะบูเล่นนะบ้าพี่น้องตีให้เจียวต้องทำ ลูกที่แค่เราไม่ผิดอ่ะตาลิลิมา ชื่ออะไรจ้าวมาเพื่อชีช่วงดูแลสิ่งเหลือใช้ช่วงตัดเด็กคุยเสียงสิ่งเหลือใช้ในเมืองด้วยเนี่ยนะก็ยังไม่เอาดูสิ่งเหลือใช้ในเมืองด้วยยังไม่เอาดูมาหมดบ่าวมิ้งลิสุลุชินลิอู้กระมาอยู่ด้วยด้วยฟัดดิมาอยู่ด้วยด้วยอะไรอยู่ด้วยทุนนี่จ้า กูหามันตัดตาว่ะนะโอ้แต่ใจมึงเลยด้วยจะทุเราเลยอันนั้นเราเล่นพบแต่ใจมึงเลยสูงเลยโอ้กูจะมาดูแลดูแต่พอมาตีเอาดอกพี่เลยไอ้มึงเลยมาดูเลยกูเชื่ออะไรบ่ดีที่เขาเราโอเคงานเราอาจจะเราดูเว้ยโอ้ก็มาเชื่อไม่ตุเชื่อมั้ง เขาไปเอจินเซียจีนไปเองเลยไล่ดูเนี่ยถ้าดีหรือเปล่าตู้สิงห์ช้างน่ะสิจ้ะว่าไอเอจินมาเลือกตรงไหนดีอาจจะมึงรู้แน่นิจฉันรู้ใครน่ารู้ไล่เลือกเนี่ยโอ้มาห้องมาเลยกูใจเนี่ยไม่เอ็งอ่ะสุดโคตรจะมาละตอบยังไม่เบี้ยวเนี่ยเนาะเฮ้ยตู้เหรอกูใจยังไม่ตีละไม่ตีเลย อ๋ออาจจะมาเบียวไม่เหมือนเลยว่าไอ้นั่นเนี่ยมาเนี่ยยังเห็นนะโอ้ที่เรามาตัวสุดละดูกันดูอย่างนั้นฮึมไปรู้เรื่องว่าป่ะจี้อะไรสู้ไม่ไหลเนี่ยจังอ่ะโอเคนี่ตัวลูกเว้ยสู้ไม่ไหลอ่ะข้าชอบเชื่อเลยกูไม่ต้องอาม่าสวยยิ่งมาเราตามบุรามาหอบเนี่ยมาอ๋อจะดูมียี่ได้ไม่ใช่ไหม ยังไงเว้ยเดี๋ยวใจพี่ตาจะเต้นยังไม่ใจอยากพี่ตาจะเต้นพอลงนั่นเต้นน้องทองลุยอะไรอ๋ออันนั้นสูอากูเลยพอลงนี่นั่นเทียบกูลาจีอ่ะจะช่วยจีอ่ะเปล่าอยู่มาเลยพี่ว่าน่าจะลุยไปอ่ะมาเลยแล้วก็เราดาวะโอ้ยน้องมาเลยคิดเสียไม่จะด้วยนี่เส้นเย็นนี่ก็จูซาร์ลงไปฮึยังไม่จูซาร์นี่จูซาร์ลงไปฮึยังไม่จูซาร์มาบ่อากูจูซาร์ลงเลย ซาลี่ยังไม่เหนื่อยเลยฉันนี่จะมาพูดอะไรกูจะได้ดูเมียกูอยู่ไหนบ่อุ้มเลยเส้นพี่นี่ไล่จ้าราดีสู้ไม่ไหลสุดเลยฮะมาเชื่อใจดีใจเอาทำไมเนี่ยบารีเนี่ยเทสาเลยมันติดเจเนสเส้นพี่รู้เราไม่ผิดสู้ไม่ไหลบางกี้พี่อาตัวเนี่ยตุกขันยาเรามาตั้งนานมาเลยไอ้หน้าซวยเฉยเลยก้าวหนีเลยจ้า
Ajin lah, Lata. Hang apa ni? Komedo. Komedo. Lepas, apa lu lagi? Main masuk. Ini mah, makau mahu, sedih mahu main masuk ye, no? Komedo, apa apa macam tu no? Jangan bawa ambil, cedah main masuk ni. Jono, ini pelai pi biru dona, papi lu dah ni. Cuma lah, cuma, si ni, si aku komedo. Oh, aku ni apa ni? Mu ni lah ni, mu ni jono mu jalan, mu jalan. Ini apa? ป้าพี่ไปเลยจะมาตัวเชื่อมยาสุขอะไรอย่างนี้เท่านี้นั่นน่ะมองเลยมาเท่าไหร่กันมูนี่เลยเช่นจะนอนไล่ปูไปไหมนะได้ละดูเลยดูเลยไปโน่นนั่นเลยมังโง่มาสิเหรอต่อยต่อยนี่อะไรมองเลยมาเลยเหรอเป็นสิ่งที่ไล่จอมเอง แกมีไม่ต้องมีเลยไอ้เจ้าเนี่ยมาน้องก็บอกผมอยู่เนี่ยมาต่อไปเลยมาละไปละไปละไปไปไปยกมันเนี่ยสู้ๆสิจะตีกูไม่ใช่ ไม่เอาเสียไรบุเนี่ยเนี่ยเลิกป่ะบุรุษจอมเลยอ่ะชี้เลยมาเห็นเลยนะเนี่ยแล้วจริงจะก่อนจะท้าใจทุกข์เขาไม่มีอะไรชัดเจนตัวชัดเจนไหมล้อมเลยไม่เอาเปียตัวไปเปียไรบุอ่ะมาเปียจะมาบุเราจะดูแกเดียวในเก่าหรือซีซีเนี่ยไหมบุอาจจะกูยังไม่เปลี่ยนใจเลยฮะงาสาวิตุผมข้อจะมาบุเสียไป
Ha, tibi. Ha, Indra suruh aku minta mami. La la la, ni lelaki lah. Ha, malah si mau aku kita kucing mau, mau itu orang mau deh. Ni yang lelaki mana so? Ha le, ni macam orang dalam aku ni jenguk lah. Ni orang tengah tiap lain mana? Ha le, pagi sah. Ni tengah ni jauh so ni, ngah bahama lah dia ni, ngah bahama macam ni. Macam ni lumia, dia mah shot di sekolah. Mau ni kan happy ni, macam ni yang ni. Ah, ni nak tuju lulu. Ngah pagi sah tuju apa le? Tuju jalan bahaja macam si, tu ni ngah ni apa tuan? Ha, mahu pulih ha. Tu mimi ni, ni ni pizza je tu, tuai kain nari. Baik, ni aku tu kerja ni juga. Di mana buat sama? Ni bahama jawab buat sama lalu mili. Ama, mana buat sama? Hei, tu ni apa tadi lo? Bahama sih muzara, nari ni mana bahama masih lo? Tapi lalu ni ni. Hei, ni ok. Ni lama tu lo sih, tu yang tu, tu cari orang sih seno mana? Ni tu song song kain lo lah. Ni lo ni aku sih ni sih muzara lah, ni tayang je lah, mahu bau hei, tuh mana? Tu malay ni, ni tak pobi, tapi orang ni tak melulu, masih bau. Ni kau ni tak biol, senja sama he. Kau ni lah macam jaga macam jauh. Tu ni bila masih apa? Biol ni sama ha. Ye ni ah mungkin kau ni pada biol. Ye macam kau ni, tu macam dua dua bulu. Ayah pizza ni tu pun, biol biol ni sudah pintu. Hey Jenny, hey Jenny. ใส่ใจเลยเนี่ยดูเงาดึกเกินมองไว้บ้านอ่ะไปไหนเลยเงาเราตัวเชื่อไปอ่ะไปไหนสุดนั่นคือพ่อมาลูกอ่ะเลยเงาเย็บบ้านกูเลยเชื่อเลยอ่ะไม่เป็นสุขมาต้องไปไหนมูไปไหนสุดเงาเกี่ยวเงาดึกเกินเงาเกี่ยวเงาเลยเชื่อเลยมาเนี่ยมันดีกว่านะเงาตัวนั้นเป็นแบบพูดหน้าจีบเอาเลยเอาละมากว่าเนี่ย ที่เขาแต่ย้อนสิบจะตัวให้ผมอะไรมากกว่าเนี่ยที่เนี่ยนี่มากกว่าเนี่ยมึงคนอะไรที่เนี่ยต้องส่งทารออกมาไม่สิแม่ตาไม่เนี่ยเอฟเอสดีเนาะช่วงเวลาอะไรตัวจันทร์เราไม่เอาก้าวสู้แข่งขวานเนาะในช่วงเวลาจำไม่ได้ก็ต้องลงเนาะอ๋ออ่ะโดนเราล้วงก้าวมาตัดเต็มไรมาบอกฮะเฮ้ยไอ้ยากังเนี่ยฮะงั้นมาตัวกูตัดเดียวก้าวเนี่ยฮะเมาเปล่าเหรอฮะยอดที่เอเซนามิลูกอะ นี่ใจเดียวอยากกูยิ้มซาจูลูกแค่มีมันมุมมีแค่ยิ้มซาวะสุบีเป้ด้วยไงฮะไอ้อาสุยมันมุมมีแค่มีเลยเจ้าหน้าตัวเองไงไอ้ตัวเดียวมากูยังนี่เนี่ยเส้นเดียวจูซ่าก้าวนะเฮ้ยนี่จะบอกนี่จะบอกโอ้เนนูเรียบดูมุมมีแค่ยิ้มซาจูลูกแค่มันเลยถ้ามีตัวรักด้วยกันใครรู้ไม่เอาเนาะยังจีเสียใจรู้มาเพี้ยมาไอ้อารอมาเองไรสงสารจี้ยังมาเว้ยกูไม่ทุ่งสวยเฮ้ยไม่ใช่กูไม่ใช่กูนั่นนั่นนั่นแล้วมันเขา ว่ามันพี่แบบผู้สูงมากตีนี่เลยมันพี่ไหนเนี่ยเจ้าอยู่พอดีเอ๊ะมาม่าเองเราไม่คุยยิ้มสวยเลยเชียร์เลยสู้กูได้ไม่คุยเจ้าอะไรตัวไม่คุ้มไม่เนี่ยว่ากูนี่มาหมดแล้วรู้จักมาพี่เปียวเลยเนี่ยกวนเลยเปียวกวนสวยสิไอ้เปียวกวนเนี่ยเรียนอยู่เพ่งยังไงลูกเชียร์มาม่าเองเราไอ้กูมันทุกข้าวเนี่ยเราดีกว่ามาสู้ไม่ไรหรอกสนิทจะมีเดียร์ยิ่งจะทักเลยรู้เจ้าอยู่ยังกับมาข้าวมันทุกหลายตัว ที่ต้องทำแบบเต็มที่เฮ้ยไม่ได้ไม่ได้ขนาดนี้หรอกนะอาบาลัยเนี่ยเวซ่าเรียนเลี้ยงเดียวเนี่ยเดียวเดี๋ยวที่เราเรียนเราเลยจะขาดมวยเซนเนี่ยมวยเจ้าเดียวงั้นเราจะเอากล้องใกล้ตัวเลยไหมอ่ะอะไรมันพี่นั่งอยู่อ่ะเป็นเนี่ยเจ้าหนี้สิอ่ะที่จะดูเราอ่ะไม่รู้กูจะบอกกูไม่รู้เองที่เกิดมากูยืนนานๆสุดเราเชื่อเดียวใช่ไหมสิหรือเปล่าไม่บอกไม่อยากให้จ้าเจ้าหน้ามึงกูยืนอยู่ตรงข้างนี้เราเบี้ยวมาเออเราไม่เอ
လူမှုရေးကိစ္စဆိုတော့လဲကျိုးထမ်းရမယ့်ကိစ္စကြီးပြလဲရမကျိုးသေးပါဘူးအကောင်းကြီးပဲရှိပါသေးတယ်ဖရင်ကလည်းတောက်ဂူရလည်းဖြောက်အေးအိုးရှင်တို့တန်းနဲ့ကျမစကားရအောင်ဘယ်ရရောက်ကိုမှမသိပါဘူးကိုလူပေါ်ကိုမလို့ဒီတစ်ခါတည်းပဲကူညီပါဟိုနောက်တစ်ခါလည်းရှင်ရှင်စင်မချမ်းတော့ကျမဘယ်တော့မှမလုပ်တော့ပါဘူးနော်မရဘူးရာဒီကိစ္စတော့ sorry ပဲဗျမရဘူးကဲကဲဒီကိစ္စမှာစိုးဝင်ပါလို့ဖြစ်တော့ဟမ်မင်းကဘာဝင်ချုပ်မလို့လေပေးယူကိစ္စလေးတစ်ခုရှိလို့ကိုမထောင်းဘုမတော်စကားပြောအောင်ဟုတ်လားမမအင်းနော်မမခဏဆောင်နော်အေးလာဟုတ်တော့အောင်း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 မမင်းငါနောက်တိတ်မကန့်နဲ့နော်မကတ်ပါဘူးရှင့်ကိုလျှို့ဝှက်ချက်တစ်ခုပြောပြချင်ရှိလို့ဘာလျှို့ဝှက်ချက်လဲရှင်ဒီကိစ္စကိုကူညီမယ်ဆိုမှပြောပြမယ်မပြောရင်လည်းနေဖို့ဈေးကြိမ်မနေနဲ့မကူညီနိုင်ရှင်မမအင်းနော်ဆိုချစ်တယ်ဆိုဟင်းအဲ့ဒါနဲ့ဘာဆိုင်လို့လဲရှင်ဒီကိစ္စကိုကူညီလိုက်တာနဲ့မမအင်းနော်ဆိုနဲ့ရှင်နဲ့ချစ်သူတွေအတိအကျကိုဖြစ်သွားစေရဟင်
တကယ်လားစိုးမိန်လိုက်မှာမပိုင်ချင်းအောင်လူငါးနေရိုက်ခိုင်းတာဘယ်နဲ့လဲကုညီမဖတ်လားဒါမဲ့မင်းလည်းတည်တာပဲငါမင်းကလေးနဲ့တွေ့လို့ရှင်အဲ့လိုမျိုးဟိုဂျူဂျီရအချိန်လုံးခိုးနေတာလေဟုတ်တယ်လေအဲ့ဒီတဲ့အဲ့အီကြောင့်ရှင်အကူညီတောင်းတာပေါ့ဘယ်နဲ့လဲကုညီမဖတ်လားကုညီမအမေအေးဟုတ်ဒါလေသမီးရဲ့ချစ်သူကိုမင်းထွန်းနဲ့နေစမ်းပါဦးညဟိုတခါငါ့ကိုပြောတော့ဟာရဲလင်းဆိုလားဘာဆိုလားအော်ဟာမမေကလေဟိုနမေကဟိုအရင်ကြည့်ပါဦးမမေလူရဲ့ရင်ကြည့်တာပဲဥစားဟုတ်တယ်မလားဖေဖေနော်ဟာနော်ဟုတ်တာပေါ့သမီးလူတဲ့ရင်ကြည့်တာဘာရှိအောင်မှလဲမမေတို့ခုနဲ့သမင်းစားကောင်ကိုခဏလိုက်ခဲ့တရားသမင်းစားကောင်ကိုခဏလိုက်ခဲ့ဟုတ်ကဲ့လာမင်းဘာလို့လုံးလုံးမသိဘူးဘာလဲ့ရမှာလဲဟောပြောလိုက်ချင်းဘူးညမမေတို့တော့တရားအဲ့ကျွန်တော်မတောက်တက်ဘူး။အမလေးမင်းကတဲ့အဖြစ်နဲ့တော့ငင်းငင်သေးလား။ယောက်ျားလေးပဲကွာမဆမ်းပါဘူး။အငယ်လေးတွေဒီချင်းရောက်လိုက်ဒီလိုပဲယောဂါဖောက်ဖောက်လာတယ်ဟေး။လက်စားတတော်ဘူးတော်ငေါ့ရှက်ခဲအောင်မိနေတာဘူး။ဘာဖြစ်ဖြစ်ချော်လေးရောထိုင်ပါ။အငယ်ကတောက်ဖို့တောက်ပဲမရှိလို့ပြင်းနေတာကွာ။ခုလိုမင်းရောက်လာတာနဲ့အတော်ပဲ။ Come on cheers cheers ဘယ်လိုငြိမ်သွားပြီမဟုတ်လားငြိမ်သွားပြီ Thank you တစ်ခွက်တောင်းရင်ငြိမ်မယ်နှစ်ခွက်တောင်းရင်ငြိမ်သွားမယ်သုံးခွက်တောင်းရင်သုံးခွက်တောင်းရင်ဟဲ့လူငြိမ်သွားမယ်ငြိမ်သွားမယ်ငြိမ်သွားမယ်ရော့ထချားလေစားရရရင်တကိုးဆိုတယ်လို့သူတော်ချင်းချင်းတရေတွေ့နေတာပေါ့လေမိုးမြေခိုင်းนี่ดีโลหาမျိုးတော်တော့ကိုခက်ခက်ခဲခဲနဲ့ရှာထားအောင်ပါဘောเนาะอ๋อမင်းကလည်းဖေးချစ်တဲ့သမီးอ่ะဖေးနဲ့တူတဲ့ယောက်ျားကိုရအောင်ရှာပြတာဘလောက်ဂုံယူဖို့ကောင်းတယ်လဲဟင်ငါတို့သမီးကြီးကိုလုံးဝကျေးဇူးတင်နေဟဲ့တော်ကြမတော်မဆဥကြောင်ပြသမက်နဲ့ထိုးနေလို့ငါအနေတိုင်းစင်ညင်နေရအောင်မယ်မောင်မေတော့ဒါတစ်ခါတော့ထားရအောင်ဟုတ်ကဲ့နေစားမအောင်မိမိပါတွေကဘယ်သူတွေလဲဖေးရမယ်ဟုတ်ဒီကတော့မရှိတော့ပါခင်ဗျာကျွန်တော်ကုရန်ကလေးကစုံသွားပါတယ်မမေကတော့ဒေါ်တင်ကြီးပါရွှေဆိုင်ဖွင့်တာပါလေတင်ကြီးရွှေဆိုင်ကမတင်ကြီးကိုပြောတာလားဟုတ်ပါရဲ့ခင်ဗျတို့ကမေ့ကိုသိလို့လားမလဲသိုံနေပဲကမလဲဆက်မယ်ဆိုရင်ဆွေမျိုးတောင်တော်သေးတယ်အိုးမင်းကမတင်ကြီးရဲ့သားဟုတ်မင်းဖေကိုရွှေထွန်းရလဲလေအန်တီတို့နဲ့ဆွေမကင်းမျိုးမကင်းနေအိုးကိုရွှေထွန်းလူရိုးလူလေးကြီးတောက်တောက်စားစားလူမနွားတွေကြတော့အရင်မသေးပဲနဲ့မတောက်မစားတဲ့လူကြမှာငငယ်ရွယ်ရွယ်နဲ့သေရရှာတယ်။ကဲပါမတ်တင်ကြီးရဲ့သားဆိုရင်တော့သဘောမတူစရာအကြောင်းရှိပါဘူး။ပြောနေကြပါလေမတ်တင်ကြီးစီကိုဖုန်းဆက်ပြီးတော့လေသားရဲ့သမီးရဲ့ဆွေးနွေးရအောင်ဆိုပြီးတော့လှမ်းခေါ်လိုက်တော့မယ်နော်။ဟာတမီးဟာတမီးဘာဖြစ်တာလဲ။တမီးလေးဘာဖြစ်လဲ။သုံးခွက်မတောက်ဘဲနဲ့ရေးသွားရတော့ဟုတ်ကဲ့ဘူးတို့ခါတာပြောရအဲ့တမီးလေးအမလေးမတော့ဖဲနဲ့မူရတယ်လို့တမီးရတန်လိုက်တာတန်လိုက်တာလူချင်းနေဆိုတော့လေတိတ်ပြီးတော့အကျဲမချဲတော့ဘူးတိလားစိတ်အေးရအောင်မနေ့ဖန်ကြရင်စစ်စပ်ပွဲကိုအိမ်မှာပဲလုပ်မယ်ဒီဘက်ခါကျတော့ရုံးတက်ပြီးလက်မှတ်ထိုးမယ်တနင်္ဂနွေနေ့မှာမင်္ဂလာဆုံးကျွေးမယ်မင်္ဂလာအခမ်းအနားပွဲကိုကျတော့ဟိုတယ်ရဲချိတ်လို့ရတယ်နေ့ကိုလုပ်ကြတာပေါ့မကောင်းဘူးလားဟမ်
ကောင်းတာပေါ့တင်းကြီးဘက်ကတော့လေဘာမှပြောစရာမရှိဘူးလူငယ်ချင်းကလည်းသဘောကျလူကြီးချင်းကလည်းအဆင်ပြေနေမှာတော့ဘာပြောစရာလူသေးလို့လဲအင်းမင်းဘာကိစ္စလဲကိစ္စတင်းရှင်ထက်ရေးကြည့်ရဲ့ဟဲ့မနေ့ကံကျမိုးမြေတိုင်းစေစားတော့မယ်ဘာဟုတ်တယ်ဒါမိုးမြေခိုင်နဲ့စေစားမယ်ကိုမင်းထွန်းဆိုတာပဲဟုတ်လားကိုင်းယူပါရဲ့ဗျာဒါနဲ့ခမရဒီထီအောင်လိုက်လာတာဆိုတော့ဘာကိစ္စလဲကျွန်တော်နဲ့မိုးမြေခိုင်ကိစ္စဟုတ်ပါတယ်ဗျာခမရနှစ်ယောက်ကိစ္စပါမိုးမြေခိုင်ကတော့ဒီမှာတမူဒီဖြစ်နေတယ်မတ်ဘူးလို့ကိုကျူးစားတော့မိုးမြေခိုင်နဲ့ကျွန်တော်နဲ့ဇလံပြီးသွားပြီဗျာဘာတခုခုမှလုပ်ရမှာမဟုတ်ဘူးမဟုတ်သေးပါဘူးဗျာစဉ်းစားပါဦးခမရနှစ်ယောက်က10နှစ်10မိုးတောင်ချစ်လာကြရဲ့ချစ်တယ်ဟာဩလက်ဆက်တက်တော့ခမရကျုပ်တို့10နှစ10မိုးကြိုက်လာခဲ့ကြလို့လက်ထက်အမှလက်တော့နေတာကိုစိတ်ချကျွန်တော်နဲ့ဘာမှမဖြစ်ခဲ့ဘူးကြံတဲ့လူနဲ့တော့မပြောတတ်ဘူးဟဲ့ဒါဘာစကားပြောရလဲဟုတ်တယ်ပြောရလीဂျင်းသွားပြီးယောက်ျားလေးတဝုံနဲ့ဖြစ်ကျင်နိုင်ဖြစ်နေခမရစိတ်မတိုင်လည်းမြူနေပါဗျာကျုပ်စီလာပြီးဘာမှဘော်လီဘောပုတ်မယ်ဟဲ့လူခမရစကားပြောတော့တော်တော်ဖောင်းနေပြီနော်ကျုပ်တို့ဒီယိုလာတာခမရတို့ချစ်သူနဲ့ယောက်လွဲသွားမှာဆိုလို့စေတနာနဲ့လာတတိပေးတာစိတ်တန်နာတွေရေတန်နာတွေအရက်တန်နာတွေလာဆွေးနွေးနေရမှာမဟုတ်ဘူးပြီးတော့ခမရရဲ့မိုးမြေခံလည်းကျုပ်လုံးဝစိတ်မဝင်စားဘူးဟောစိတ်မဝင်စားမြူနေပါဗျာရှင်းနေရပဲကျုပ်ကိုလာတွေ့ကြလဲမအားကြောင်းဘူးရှင်ဟဲ့လူခမရမိုးမြေခံယူကိုယူရမယ်ခမရကျုပ်ကိုမိတ်ပေးနေအောင်ခမရဘာကောင်းအဘာကောင်းဖြစ်ဖြစ်ကွာမာခမရထုံးနေပြုမိုးမြေခံယူမှာလားမယူဘူးလားကိုမေတော်မယူဘူးကွာမယူတော့မင်းကဘာလုပ်ချင်မယူရင်တော့ထုံးမှာထုံးပါလာလေလာလေထိုးလိုက်အောင်လာပါလာလိုက်ပါကိုမေတော်လုံးသားကိုမေတော်ကိုမေတော်ဒီတော့စေးစံကွာအဲ့ဒါကလည်းပဲနေဝါဘာလဲစေးမလေးစရာတော့ဘလိုင်းလာသွားတယ်မသိအောင်လည်းไอ้หนูเลิกแล้วเนี่ยเนาะมันไม่รู้มันไม่รู้สิไม่ใช่อ่ะคุณก็ก็ๆๆๆๆๆเอ้ยเอ้ยมาเนี่ยมาสานอะไรก็ไม่รู้อ่ะสิตัดกูไม่รู้อ่ะตัดก่อนก็เลยไม่รู้ป่ะนะจะมาเอาตะไม้นู่นไหลป่ะโอ้ลิลูญูต้องมาพี่โตเย็นเลยเนตัวรอမုံမြင်မနဲ့မုံမြင်ခိုင်ရဲ့မိက္ခတိလည်းပြက်ကုန်ငါငုံမျိုးရှင်နေရမှာလားညာတဲ့နလုံးမှမရှိလားရှိနိုင်ပါ့မလဲရှင်လည်းတရဆက်တယ်မတူတော့ခုပြောမှာကိုကျင့်တယ်မယ်မတူရှိဖို့စမ်းမယ်တူရှိဖို့စမ်းမယ်Hello. Yele. 你等一下再打。我媽給的麻煩。你搞我屁青過你老沒背到我啦。
ငါမားခဲ့တယ်ဆိုတာလေလေနေ့ကငါရမ်းချလို့မားခဲ့တာပါရေနောက်ကလေငါနေ့ပေါ်မှာအနိုင်မီရောပါဘူးတော့နေ့ကတိုင်ဆိုလည်းတိုင်ပါမယ်နေ့ကတိုင်ဆိုလည်းတိုင်ပါမယ်你这没啥了，你过来，我们啥都好。你还没买，你就来，我老我没得好哈。哎，大罗，哎呀妈，不会，白闹嘛耶。爷嘞，老说了姐嘞，俺恁谁家家里娃都没爷嘞耶。俺嘞，俺恁那么困难路啊，你忙了，俺们看你路啊爷嘞耶。爷嘞，你老老搞没没？我没老皮娃爷嘞。没有皮包烟的，烟的，烟的。အားလုံးကျွန်တော်တောင်းပန်ပါတယ်ကျွန်တော်စကားနည်းတော့ပြောချင်ပါဘူးဟုတ်ကဲ့တကယ်တော့ကျွန်တော်ကမူမီခိုင်ရဲ့ချစ်သူအစ်စ်မဟုတ်ပါဘူးဘာကွာဘာဟုတ်ပါရဲ့မင်းမူမီခိုင်နဲ့သူ့ချစ်သူအစ်စ်မပြေဖြစ်နေတော့ဘူးသူကလည်းသူ့ချစ်သူနဲ့တွေ့ချင်တယ်ဆိုတာနဲ့ကျွန်တော်ကလေသူ့ချစ်သူစားအတူဝင်လုပ်ပြရအောင်တကယ်တော့သူ့ချစ်သူကဟိုးဟဲ့ရဲလို့ဘာကွာကိုရဲလေအဲ့လားအဲ့လားရဲလေးဟုတ်ရဲရဲလေးမင်းဘယ်ရောက်ကောင်းလဲဟုတ်ကျွန်တော်ကမူမီခိုင်ချစ်သူရဲလင်းပါဟုတ်ပါရဲ့ပြပြဒါသမီးချစ်သူအစ်စ်ပါအော်နင်တို့ကငါတို့အယူလောက်တာပေါ့လူကြီးလူကောင်းနေရှေ့ချက်မှာမိပါတွေကိုအချက်ခွဲတာပေါ့ဟုတ်လားအေးချစ်သူအစ်စ်ပဲဖြစ်ဖြစ်အတုပဲဖြစ်ဖြစ်လုံးဝသဘောမတူကိုမင်းခိုင်ဒါငယ်လေးပေါ်တက်ပြီးချိပါချတာဒါမျိုးလက်မခံသင့်ဘူးဟဲ့ကောင်ငါသမီးရေးသားဆိုရဲကောင်မင်းအရက်တောက်တာမတောက်တော့ပါဗျာအေးမတောက်တယ်ငါတဘောမတူဘူးကွာဟုတ်တော့တောက်တယ်ပါလေခင်ဗျာတောက်တယ်လေအေးတောက်တယ်လေငါတဘောမတူဘူးမင်းပြန်တော့ဟုတ်ပါဘူးကျွန်တော်ရှင်းပြပြသေးဦးခင်ဗျာဟိုးတရင်စာရှင်းနေပွဲနားမလို့တခါလေမိုးမိခပါခေါ်တော့လေနင်ဘာလို့ကျွန်တော်လုပ်နေရလဲတော်တော်မင်းတော့လေတော်တော်လေတော်တော်ပြပြမင်းမင်းသမီးတော့မနော်တက်တက်တက်ไล่มีบาเนี่ยเกไล่ได้มีมาไม่หมดอ่ะไอ้แกม้อมาซะลูกไทๆม้อเมตตาไล่กินแม่ดีกองมาว่าอมวยแทบขึ้นมั้ยอมวยแทบขึ้นมั้ยเฮ้ไงมาลาซันดิโอทายดิมาว่าเต็งกี้โอ้อ้าน่าไล่ด่าก๋วยโหอไม้มาอ่ะเหรอลิยินว่าโอ้ฉีซงกันมีเปี่ยวอ่ะกันเนี่ยถั่วตัวไปถ้าใบแม้กิ๊กซ่าไม่ใช่ป่าวดิมาตะมี้เดียวจํามาดีเลยชะဒီကမျက်နှာမပြက်စေရပါဘူးသိကြီးရဲ့အခုလူသေးသားကြောင်လာပြီမနေ့ကတခါလဲတက်ထပ်ပေးလိုက်မယ်အမလေးမမရဲ့နင်ရဲ့ချက်တို့ဒီငါကောင်ကိုပြစ်ချရပါရောလားဘာဘာလဲငါတော့မကဲနိုင်တော့ဘူးလားနေချက်ပါမကြပါဘူးသမီးလေးကိုလည်းမေးကြည့်ပါဦးသူ့မှာလည်းချက်တူတွေရေးစားရရှိသလားလို့အဲ့ငယ်မနှမ်းမှန်ပြောစမ်းမိမာရောရေးစားရှိအာရေးစားရှိခုသွားခေါ်လိုက်အကြောင်းမလို့ဘုလို့စဉ်းစားမနေနဲ့နော်ဒီမှာညီမလိုအတုတွေစစ်တွေလုပ်လာတော့တခါတည်းကျွတ်တော့ပြီးအင်းအောင်ချပေးလိုက်မယ်ငါ့ဘာမှလဲဟာနာမဆိုနင်းနမယ်လည်းမတွေ့ပါလားငါဆောင်ဝင်းမှဖြေနေတာဟာ
ပြီးတော့အောင်းနဲ့တွေ့ရတော့တော့မှပဲရှိတယ်။အဲ့ဒါဆိုရင်နေစာရွက်ခွာကြည့်ပါလား။ကျောပဲမနေ့နဲ့မရှင်းရှိကြမှာ။ခွဲကအော်။ဒီကပညာသူဆိုရအရန်ကိုပြောနေတော့ဟုတ်လား။ပြောတော့ဟာ။ငါဘယ်လောက်ထိစူးစမ်းခဲ့ရလဲ။မင်းသိရောမလား။ဒါသိပါရဲ့ဟာ။နေပညာသင်ဆုရရဲ့စိုးမင်းနိုင်ရဲ့အချစ်ကိုလည်းရတော့မှာ။ဟာ။ဟိုမှာစိုးမင်းလား။တွေ့ကြတာနဲ့တော်ပဲ။လာလာတယ်ပေါ့။ชาวยาพ่อก็ง้อเนี่ยเว้ยงานไหนงานปัญญาเตซุช่วยกันเนาะงาก็บลูคอมพิวมาเลยเปียวไอ้บายโหคอมพิวเตอร์เนี่ยตัวกูคอมพิวมาวะงาตั้งคลิปลงงาไม่เมิบอ่ะโหนี่งาได้แค่ล่ะงาได้แค่ล่ะเฮ้ยมึงมาพอลงนี่ได้ยังมะโหไอ้มางาผีนี่มีส่องนี่แหละฮะงาจิตตัวตุ้ยเฉินรู้เลยดีนี่มางาจิตตัวคอมลาနိုင်รู้ရှင်นี่มีนุสุดะเตเอเอลูเนี่ยเป้ซ่าတော့มาต้วนนี่จ๋าบาละบาต้วนอ๋อล่ะเฮ้ยนี่บาโหคอมพิวเตอร์เนี่ยเล่นมาเนี่ยเป้ซ่าไล่ไปหมดล่ะပေးရည်ဘလို့မင်းမနေနဲ့တော့ဟေးအဖြစ်ကမနစ်ကနေဦးမတူတော့တော်သေးရပါဇီယာတောင်လုံးရှိလို့လာလာအရင်ကလည်းထပ်ဖို့ကိစ္စနှိကြတာပေါ့နော် sorry ပဲဆုံးမိလိုက်ဟမ်မမလိုက်နိုင်တော့ငါနဲ့ကိုအရင်ဆိုင်ဝင်စားခဲ့တာမှတ်ပါတယ်ဒါပေမဲ့တကယ်တမ်းငါရဲ့အပဲနှလုံးနဲ့မဟုတ်နက်နက်ရှိုင်းရှိုင်းအမြင့်တွေနေငါရဲ့ချစ်သူနေမဟုတ်ဘူးအဲ့ဒါကိုလည်းငါအခုလေးနေမှတိလိုက်ရတာအဲ့ဒါဆိုနေချစ်သူကဘသူတော့နန္ဒာဆိုပါဟုတ်တယ်มันเนี่ยฉิดนี่ง้าฉิดกูละกันได้มั้ยล่ะเนี่ยง้าโหเนี่ยง้าโหตะแกงฉิเก๊ะเก๊ะเฮ้ยนานาโซนานาโซนานาโซซ้อมไม่ได้บ่ได้ตัวละมีเยอะบ่ฮะวันมาลงสู่อีกตัวนึงที่ตัวอะไรนี่ไม่มีหูล่ะโอ้ตั๊วตั๊วเส้นยาวขอดาบหน้าแน่ไปไล่เอ๊ะเอ๊ะเอ๊ะซูมิไล่เอ๊ะอันนี้ต้องมามาอ่ะฮะอีเลเลอัจฉริยะกูอเมียซูชาด้วยบาสิลูกมาสู่ดองไปแกบาเลยอีตั๊วจะเสียตั๊วตมาให้บาอีขอดาบตั๊วตั๊วอีอีไม่ได้นี่แหละดีมอุ้มแม่ญูซิซิมาแน่จ๋ามาเว้ยอะไรโดขันไล่เอาเว้ยอันนี้ชาวจ๋านี่อยู่รู้ตะเนี่ยพี่ย้ายจ๋าไปนี่มั้ยมาตะเบ็ดชุดตัวกูอ่ะมีแน่จ๋าเลยกูจะดีอยู่อึนไม่ปีนานเลยกูเย่ปฏิเสธพี่ซิมินี่บาเน่ทุกข์เป็นแล้วเว้ยเน่ซูมินแล้วละขอแล้วบ่กูเย่ဖြစ်နေတယ်ငါအာရုံကြမဖြစ်ဘူးလင်းမ Hello Hello မမအင်ရလာဟဲ့ဆိုမလားဟုတ်နေနေဘယ်ရောက်လာလဲငါတို့အာရုံစိတ်ပူနေကြတာမမအင်ရဆိုရင်တော့ပြောပေးပါနော်ဆိုစိတ်မပူကြပါနဲ့လို့ဟိုနန္ဒာဆိုတက်တာသွားပြီလားဟင်တက်တာသွားပါပြီမြင့်တကယ်ကျဘာမှဖြစ်ပါဘူးအခုနေဘယ်ရဆက်နေရလဲအဲ့ရောပြန်ရတော့လေဆိုအိမ်ကိုမပြောင်းရတော့ဘူးဆိုရပါပါချေဦးရဟောင်းဝဲသွားတော့မယ်ဟဲ့အိုးဒီကောင်မလေးတော့ခတ်တော့တာပဲအဲ့လိုစိတ်လိုက်မှန်ပါရဲ့မလွတ်ပါဘူးလေအေးလေဟင်ဆိုပြပင်းနေမိမိကိုကြောက်တယ်အိမ်ကိုလည်းမပြောင်းရဘူးကွန်မန့်ထော်လည်းလက်မထက်ခြင်းဘူးအရင်တော့ယောက်ျားလေးကိုကစားဆရာလို့သဘောထားခဲ့မိတာဆိုတကယ်ချစ်တဲ့ကိုအမီကိုမတွေ့ဘူးသေးလို့ပါကိုအင်းနဲ့တွေ့မှာဆိုချစ်ချစ်ရှင်တလဲရသလိုချစ်ချောင်းကောင်းကောင်းနားလဲသွားတာပါဒါပေမဲ့အကိုကြီးကလူဆိုရှင်လည်းမချုံဆိုညမလေးတောက်လို့ပဲသဘောထားတယ်အကိုကြီးကိုကြည့်ရဆိုမယုံနဲ့တူတယ်ဆိုကိုကြီးလေးလေးနဲ့နဲ့ချစ်တာအကိုကြီးကသူ့အပြောချင်တယ်လို့ထင်နေပုံရတယ်ဆိုဝါမလေးအကိုကြီးတောက်တယ်ကိုပဲအကြီးချစ်မှုတာပါဆိုမလေးညမလေးအကိုကမင်းထုံးပါညီမလေးပြောရတဲ့ပြဿနာတွေကတိတိလေးတွေအားလုံးအကိုရှင်းပေးမယ်ပြန်လာခဲ့နော်ညီမလေးကိုကြီးပါအောင်မြင်ပါညီမလေးကဘယ်ရောက်နေလဲဘယ်မှမသွားနဲ့နော်အခုရောက်တဲ့ရက်မှာပြောအောင်ဒီတွေ့လူနဲ့တက်အောင်ပေါင်းညီမလေးဘာရှောက်နေကြည့်တာလဲညီမလေးအခုဘယ်ရောက်နေလဲပြောကိုကြီးလာခုံမယ်လေဟာဘဖုန်းကစပီကာဖွင့်လာလားဟုတ်တယ်လေဒီလူက
ไม่ได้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 
ลาบาบี นาอายุยะนี่แหละสวยแม้นดูติกันไง60เนี่ยก็ป่ะโหรอแน่ๆไปจ่อรู้โหเตลงไม่อยากอ๋อเมฆก็ไล่ตีลงบ่กูเมฆก็เมฆบ่อยากกูแม่เมฆไม่รู้แกต้องโซมากินจุซอนก็แกก็ละบ่ป่ะมาเลยนี่มาเลยนี่มาดิซูไม่ไหลกูอยู่ซี้จูบ่าวเอ้ยบ่ซี้จูบ่าวกุ้ยนี่มาดิ ညီမလေးညီမလေးဘာမှမကြောက်နဲ့ကိုကြီးတောက်လို့ရှိတယ်အခုပဲညီမလေးတို့ရဲ့ဖေဖေကိုသွားပြီးတော့ညီမလေးရဲ့ချစ်သူကကိုကြီးကိုကြီးရဲ့ချစ်သူကညီမလေးကိုသွားပြောလိုက်မယ်ညီမလေးကိုကိုကြီးချစ်တယ်ဟေးဟာကိုကြီးလည်းဘာလဲပြောနေရလဲတမလူလည်းညားနေတယ်ဟာဒါဆိုလူရှင်းနေတာတော့လာအော်မလိုက်ရပါဘူးညီမလေးချစ်တယ်ညီမလေးညီမလေးရောင်းပါညီမလေးရောင်းပါ แม่ตลอดดูแม่ออกไปแค่สวยพี่ตั๋วขอเลยไอ้นั่นมูนี่เหรอไม่ด่านี่เราไม่ตีเว้ยเลยกว่าอาชีพโจ้ซอเอเจนซี่พ่นหาดีเลยกว่าอ๋อดีหรอล่ะพี่มาดิทำอะไรติไอ้เนี่ยทุกคนมางาหมอกกูหอกกองหอกกอง ကျွန်တော်နဲ့ခင်ဗျားနှစ်ယောက်ပဲကြံတယ်အဲ့ဒါဆိုခင်ဗျားကလေကျွန်တော်ချစ်တယ်အဲ့ဒါအခုလမ်းကြုံလုံးပြောတဲ့စကားမဟုတ်ဘူးเนาะသိလားခင်ဗျားကကျွန်တော်စားတွေ့ကလေးကချစ်နေခဲ့တာပါဒါပေမဲ့ကျွန်တော်ကလေဂျီစာမထားဘူးတော့အစိမ့်သက်သက်ကြီးဖြစ်နေလို့လေခင်ဗျားကဖွင့်ပြောမယ်ကြံနိုင်ရင်ရင်ဒီဘန်းနေတုံတုံလားလို့မပြောဖြစ်တာတိတ်တာပဲခုကြတော့ ရှင်နေပန်းနေမတုံတော့ဘူးအခုကြတော့တိတ်မစိမ့်တော့ဘူးလေငနေချက်သွားပြီဆိုတော့ရှင်နေပန်းနေမတုံတော့ဘူးမိုင်းရဆိုကျွန်တော်ချစ်တယ်မလားဟင်ပြောပါဦးမိုင်းရဆိုရင်ချစ်လားလို့ဘာဖြစ်တာလဲဟင်ချွတ်ထိုးတာလေဟင်နင်းနိုင်ရတယ်ဘယ်လိုဖြစ်သွားလဲ ชาวจ้าเดียวก็ฉิบไม่ได้จุดโทษได้ยอคาชิอ่ะถ้าสุจนเอาจนเอาจิตได้บ่วันตาไล่ได้ไม่น่าจะจนเอาจิตไล่ให้เปียวบ่มั้ยน่ะสิจม้าคงไม่ต้องฉิบอ่ะแต่ๆก็ไม่ต้องอย่างนั้นวันตาไล่ได้เอ๊ะ Meow.
ကျမဖြစ်လာတာကျမနဲ့ရောက်ကျမများနဲ့မှမလို့တော့လာမရှုပ်နဲ့ဘာပြောလဲဘာရှုပ်လို့လဲဟင်ဟင်ပတ်ဆိုင်ကြီးရှုပ်နေလို့ဘာလာလာတာရောစာချမနဲ့လာချလာလာတာဒုက္ခအယံလာချလာလာတာဘောရချစ်ပြလာချလာလာတာရမရချစ်ပြလာโอเคမလို့ဟာရမွေးထားမှမသိပါဘူးဘလို့ဟာရမွေးထားမှမသိပါဘူးဒီမလားတော့ငါကပက်ပက်ဆက်ဆက်ရှုံးမယ်ကွာလက်ပွဲတော့လေးတွဲစားစားတော့တပွဲစားအမလေးကျမတော့လေနှစ်ယောက်စားစားမှာဖြစ်မှာပို့ပေါ်စီမင်္ဂလာဆောင်ဖြစ်လို့ဒီမို့ဆိုလာအောင်မလာချင်ဟုတ်ပါရဲ့တယောက်ပြီးမှတယောက်ဆောင်တော့ဘာဖြစ်မှာမသိဘူးအေးဟုတ်ဒါတော့ချစ်တီကြတာခါမပေးဘူး ဟုတ်ပါဟုတ်ပါဟဲ့ဟာတော့ဘာလို့ဖြစ်လာလဲဟောကျွန်တော်လုံးလိုက်အထူးစားကြီးပဲ ကလေးဝါတာတဲ့ဘသူနဲ့မှမတူအောင်လုပ်မယ်ဆိုပြီးလုပ်လာကြတာမင်္ဂလာဆောင်မှာလည်းမတူဘူးအာဆီယံအစည်းအဝေးလက်ထက်လာကြနေတာပဲဟေးဘသူရင်မတူကြနဲ့တော့ဒါ Get it, blah, blah, my man, me, poos, I saw not a pole. She call you,